ܫܠܡܐ ܥܠܘܟܘܢ، ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܕܦܐ ܕwebsite ܗܓܝܢܐ ܐܬܘܪܝܐ. ܩܒܘܠܘܟܘܢ ܝܘܚ ܒܫܝܢܐ ܘܪܒܐ ܒܚܕܝܐ ܝܘܚ ܒܬܦܩܬܐ ܥܡܘܟܘܢ. ܐܕܝܘܡ ܓܘ ܚܘܪܙܐ ܕܝܢ ܒܬ ܗܘܝܐ ܠܢ ܚܕܐ ܬܦܩܬܐ ܥܡ ܡܝܩܪܐ ܚܠܦܐܝܠ ܒܢܝܡܝܢ، ܩܕ ܝܠܗ ܓܘ ܐܬܪܐ ܕܐܒܗ̈ܬܢ، ܓܘ ܐܬܪܐ ܕܥܝܪܩ. ܡܢ ܩܕܡ ܥܕܢܐ ܗܘܝܐ ܠܢ ܬܦܩܬܐ، ܗܘܡܙܡܐ ܝܘܚ ܥܡ ܕܐܗܐ ܥܙܝܙܐ، ܓܢܒܪܐ، ܡܫܘܚܐ، ܪܒܐ ܗܘܡܙܡܐ ܝܘܚ، ܪܒܐ ܗܘܩܝܐ ܝܠܗ ܒܘܬ ܕܝܗ، ܒܘܬ ܡܘܫܚܬܗ، ܒܘܬ ܦܘܠܚܢ̈ܗ، ܒܘܬ ܬܚܡܢܝܬ̈ܗ. ܐܕܝܘܡ ܝܕܥ ܠܢ ܩܕ ܚܝܫܐ ܝܗܘܐ ܠܐܬܪܐ ܕܣܘܪܝܐ، ܗܘܝܐ ܠܗ ܬܦܩܝܬ̈ܐ ܡܢ ܒܢܝ̈ ܐܘܡܬܢ ܓܘ ܣܘܪܝܐ، ܘܒܥܝ ܠܢ، ܡܘܚܒ ܠܢ ܗܡܙܡܚ ܗܘܐ ܥܡ ܥܙܝܙܐ ܚܠܦܐܝܠ ܘܝܗܒܚ ܗܘܐ ܚܕܟܡܐ ܒܘܩܪ̈ܐ ܩܬܗ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܕܐܗܐ ܓܢܒܪܐ. ܫܠܡܐ ܠܘܟ ܥܙܝܙܐ ܚܠܦܐܝܠ. ܫܠܡܐ ܠܘܟܘܢ ܟܠܘܟܘܢ، ܫܠܡܐ ܠܟܝ ܡܝܩܪܬܐ ܪܒܝܬܐ ܥܙܝܙܬܐ ܙܢܐ، ܘܫܠܡܐ ܩܐ ܟܠ ܒܢܝ̈ ܐܘܡܬܢ ܒܥܡܪܐ ܝܢܐ ܓܘ ܐܬܪܐ ܕܪܘܣܝܐ. ܐܢܐ ܡܟܠܝܬܐ ܐܚܟܝ ܝܘܢ ܚܠܦܐܝܠ ܒܢܝܡܝܢ، ܠܐ ܝܘܢ ܠܐ ܓܢܒܪܐ، ܠܐ ܝܘܢ ܠܐ ܛܢܢܐ، ܗܝܟ ܡܢܕܝ ܠܐ ܝܘܢ. ܓܢܒܪܐ ܝܠܗ ܗܘ ܕܛܥܝܢܐ ܝܠܗ ܐܕܝܘܡ ܝܘܡܐ ܟܟܐ ܘܡܩܛܘܠܐ ܝܠܗ ܓܢܗ ܩܐ ܚܡܝܬܐ ܕܐܪܥܐ، ܐܢ ܝܠܗ ܓܘ ܢܝܢܘܐ ܘܐܢ ܝܠܗ ܓܘ ܚܒܘܪ. ܗܘܝܬܘܢ ܒܣܝܡ̈ܐ. ܘܒܬ ܗܘܝܬ ܪܒܐ ܒܣܝܡܐ. ܡܢܕܪܫ ܐܡܪܐ ܝܘܢ ܩܒܘܠܚ ܒܫܝܢܐ ܩܬܘܟ ܓܘ website ܗܓܝܢܐ ܐܬܘܪܝܐ، ܘܗܡܫܐ ܪܒܐ ܒܚܕܝܐ ܝܘܚ ܒܬܦܩܝܬ̈ܐ ܥܡܘܟ. ܐܚܪܢܐ، ܗܪ ܡܢ ܩܕܡܝܬܐ ܒܥܝܢ ܝܗܒܢ ܗܘ ܒܘܩܪܐ ܩܕܡܝܐ، ܗܩܝ ܒܘܬ ܚܫܬܘܟ ܥܠ ܐܬܪܐ ܕܣܘܪܝܐ، ܡܘ ܚܙܐ ܠܘܟ ܬܡܐ، ܕܐܟܝ ܚܫ ܠܘܟ، ܕܐܟܝ ܬܦܩ ܠܘܟ ܡܢ ܒܢܝ̈ ܐܘܡܬܢ. ܦܩܕ. ܡܢܕܝ ܩܕܡܝܐ ܩܕܡ ܕܫܪܢ ܗܡܙܘܡܐ ܒܘܬ ܚܫܬܝ ܝܢ ܣܚܒܪܬܝ ܠܐܬܪܐ ܕܣܘܪܝܐ، ܐܢܐ ܘܥܡ ܚܒܪܐ ܫܡܗ، ܡܚܘܒܢ ܝܗܒܢ ܪܫܐ ܒܣܝܡܐ ܩܐ ܟܠ ܡܗܘܡܢ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܟܠ ܒܢܝ̈ ܐܘܡܬܢ ܐܝܟܐ ܕܝܢܐ، ܒܘܬ ܡܫܢܝܬܐ ܕܡܢܚܐ ܚܝܐ ܓܘ ܠܒܐ ܕܟܠܢ، ܗܘ ܕܝܠܗ ܡܪܝ ܕܢܚܐ ܦܛܪܝܪܟܐ ܕܥܕܬܐ. ܒܚܝܠܐ ܕܐܠܗܐ ܐܚܢܝ ܒܬ ܬܡܡܚ ܠܘܠܝܬܢ ܐܝܟ ܡܗܘܡܢ̈ܐ ܡܫܝܚܝ̈ܐ ܐܬܘܪ̈ܝܐ، ܘܒܚܝܠܐ ܕܐܠܗܐ ܢܛܪܚ ܠܗܘܢ ܟܠ ܐܢ ܗܡܙܡܝܬ̈ܐ ܕܐܡܝܪܐ ܝܠܗ ܩܐ ܕܝܢ، ܝܢ ܡܘܬܒܐ ܝܠܗ ܐܝܟ ܗܝܡܢܬܐ ܩܐ ܕܝܢ ܩܕ ܐܚܢܝ ܢܛܪܚ ܠܗܘܢ، ܐܢ ܝܢܐ ܒܘܬ ܥܕܬܐ ܐܝܟ ܗܝܡܢܘܬܐ ܘܐܢ ܝܢܐ ܒܘܬ ܐܘܡܬܐ ܐܝܟ ܐܝܬܘܬܐ. ܒܘܬ ܚܫܬܢ ܠܣܘܪܝܐ، ܝܗܘܐ ܒܬܪ ܕܐܢܝ ܐܝܟܢܝܘܬ̈ܐ ܕܩܘܡ ܠܗܘܢ ܓܘ ܐܬܪܐ ܕܣܘܪܝܐ ܐܝܟ ܚܒܘܪ ܦܪܝܫܐܝܬ، ܐܚܪܢܐ ܠܐ ܝܘܢ ܒܚܫܒܐ ܩܕ ܠܐ ܥܒܕ ܠܗܘܢ ܚܕ ܟܪ ܥܠ ܠܒܐ ܕܟܠ ܚܕ ܐܬܘܪܝܐ ܕܐܕܝܘܡ ܒܚܝܐ ܝܠܗ ܓܘ ܕܐܝܐ ܕܘܢܝܐ ܟܠܗ. ܗܘ ܡܢܕܝ ܕܒܪܐ ܠܗ ܫܒܝܩ ܠܗ ܩܕ ܚܕ ܡܢܕܝ ܗܘܐ ܓܘܝ ܩܕ ܕܐܟܝ ܐܢܝ ܒܥܝ ܚܡܝ ܠܐܪܥܝܗܝ، ܦܝܫܝ ܠܐܪܥܝܗܝ، ܫܩܠܝ ܟܟܐ، ܘܚܡܝ، ܢܛܪܝ ܠܐܝܬܘܬܝܗܝ، ܢܛܪܝ ܠܒܝܬܝܗܝ، ܢܛܪܝ ܠܐܪܥܝܗܝ، ܘܐܢܐ ܐܝܟ ܚܕ ܥܠܝܡܐ ܒܚܝܐ ܓܘ ܥܝܪܩ، ܡܨܚ ܐܡܪܚ ܠܗ ܒܝܬ ܢܗܪܝܢ، ܚܠܬܝ ܐܝܡܢ ܕܒܥܝܢ ܗܙܪ ܠܗ، ܫܘܝܬܝ ܫܚܝܢܬܐ ܝܠܗ، ܟܠ ܡܢܕܝ ܩܐܠܝ okay ܝܠܗ، internet، Wi-Fi، ܐܟܠܬܐ، ܫܬܝܬܐ، ܚܫܬܐ، ܟܠ ܡܢܕܝ ܩܐܠܝ okay ܝܗܘܐ ܘܩܐܠܝܗܝ ܠܐ ܝܗܘܐ ܨܦܝܝ. ܡܢ ܕܐܢ ܒܨܘܪ̈ܝܬܐ ܕܐܝܬ ܗܘܐ ܠܗܘܢ ܘܕܫܡܥ ܠܢ ܐܢ ܡܢܕܝܢ̈ܐ ܕܒܐܡܪܐ ܝܗܘܐ ܒܡܨܥܝܘܬܐ ܕܢܝܢܐ ܦܠܡܣܘ، ܕܗܡܙܘܡܐ ܝܗܘܐ ܡܢܝܗܝ ܘܐܢ ܬܦܩܝܬ̈ܐ ܕܝܗܘܐ ܥܒܕܐ ܡܢܝܗܝ ܕܡܬܘܝܐ ܝܗܘܐ ܥܠ internet ܕܒܫܡܥܐ ܝܘܚ ܗܘܐ. ܗܘ ܡܢܕܝ ܫܒܝܩ ܠܗ ܩܕ ܐܢܐ ܓܪܓ ܚܝܢ ܡܢܝܗܝ ܓܘ ܕܐܢܝ ܐܗܘܠܬ̈ܐ. ܬܘܚܡܢܢ ܐܢܐ ܥܡ ܚܒܪܐ، ܫܡܗ ܝܠܗ ܚܒܪܐ، ܩܕ ܐܙܠܚ ܩܐ ܐܬܪܐ ܕܣܘܪܝܐ، ܓܡܥܚ ܚܕܐ ܟܡܝܘܬܐ ܙܘܙܢܝܬܐ، ܐܦܢ ܕܗܘܝܐ ܒܨܘܪܬܐ، ܐܝܢܐ ܐܝܟ ܐܕܝܘܡ ܝܘܡܐ، ܐܝܟ ܐܩܢܘܡܝܐ ܕܣܘܪܝܐ، ܐܢ ܐܬܝ ܝܗܒܬ ܦܪܥܬ 1 ܕܘܠܪ، ܓܘ ܐܬܪܐ ܕܣܘܪܝܐ ܚܕ ܓܗܐ ܗܘܝܐ ܝܠܗ ܒܛܝܡܐ ܕ3 ܕܘܠܪ̈ܐ. ܝܥܢܝ ܐܘ ܕܝܗܒܠܗ ܝܠܗ 100 ܕܘܠܪ̈ܐ ܗܘܝܐ ܝܠܗ ܒܛܝܡܐ ܕ300 ܕܘܠܪ̈ܐ. ܡܢܕܝ ܪܒܐ ܐܪܙܢ ܝܠܗ ܬܡܐ. ܝܥܢܝ ܐܢ ܐܢܐ ܢܒܠܢ ܡܢܝ 100 ܕܘܠܪ̈ܐ ܐܚܟܝ، ܪܒܐ ܡܢܕܝܢ̈ܐ ܡܨܢ ܙܒܢܢ ܓܘ ܐܬܪܐ ܕܣܘܪܝܐ. ܘܐܝܐ ܗܘܐ ܠܗ ܩܡ ܚܙܚ ܠܗ ܬܡܐ. ܬܘܚܡܢܢ ܩܕ ܐܙܠܚ ܩܐ ܐܬܪܐ ܕܣܘܪܝܐ، ܗܠܒܬ ܗܘܝ ܒܣܝܡ̈ܐ ܟܠܗ ܥܠܝܡ̈ܐ ܩܡ ܗܝܪܝ ܠܢ، ܦܪܝܫܐܝܬ ܡܢ ܥܢܟܒܐ، ܡܘܩܝܡ ܠܢ ܚܕܐ ܬܪܡܝܬܐ ܫܡܗ ܝܠܗ ܩܝܡܬܐ ܕܓܠܓܡܫ. ܩܕ ܐܚܢܝ ܒܝܗ ܡܨܚ ܓܡܥܚ ܚܕܐ ܟܡܝܘܬܐ ܙܘܙܢܝܬܐ، ܘܢܒܠܚ ܠܗ ܩܐ ܐܬܪܐ ܕܣܘܪܝܐ، ܩܐ ܕܐܢ ܩܪܒܬܢ̈ܐ ܕܒܗܘܝܐ ܝܢܐ ܗܕܝܐ ܓܘ ܬܠ ܬܡܪ ܘܚܕܟܡܐ ܡܬܘ̈ܬܐ ܕܚܒܘܪ، ܘܚܪܬܐ ܩܕ ܐܘܦ ܐܢܐ ܬܘܚܡܢܝ ܐܝܟ ܚܕ ܡܦܩܢܐ ܡܨܢ ܥܒܕܢ ܐܘܐ ܚܕ ܦܝܠܡ ܐܫܛܪܝܐ ܘܡܚܙܢ ܩܐ ܕܘܢܝܐ ܕܐܟܝ ܝܠܗ ܐܝܟܢܝܘܬܐ، ܕܐܟܝ ܝܢܐ ܒܚܝܐ. ܗܐ. ܐܝܓܗ ܡܨܢ ܐܡܪܢ ܩܐ ܒܘܬ ܬܠܬܐ ܝܘܡܢ̈ܐ، ܐܪܒܥܐ ܝܘܡܢ̈ܐ ܠܐ ܒܘܫ ܙܘܕܐ، ܡܨܝ ܠܢ ܓܡܥܚ ܚܕܐ ܟܡܝܘܬܐ ܕܙܘܙܐ، ܐܦܢ ܕܝܗܘܐ ܒܨܘܪܬܐ، ܝܥܢܝ ܐܚܢܝ ܒܢܚܦܚ ܒܝܗ ܐܝܓܗ ܕܝܘܚ ܒܐܡܪܐ ܗܕܟܐ ܓܡܥܝ ܠܢ، ܐܝܢܐ ܐܚܢܝ ܓܪܓ ܗܡܢܚ ܒܚܕ ܡܢܕܝ، ܐܢ 1 ܕܘܠܪ ܦܪܥܚ ܒܥܒܕܚ ܚܕ ܡܢܕܝ. ܗܘ ܕܘܠܪ ܠܐ ܝܠܗ ܚܫܐ ܗܒܣ. ܡܨܝܚ ܥܒܕܚ، ܡܨܝܚ ܗܝܪܚ ܚܕ ܐܬܘܪܝܐ ܡܕܡܢ ܒܣܪܢ، ܕܐܕܝܘܡ ܝܘܡܐ ܛܥܝܢܐ ܝܠܗ ܟܟܐ ܘܢܛܪܐ ܐܪܥܗ. ܚܫ ܠܢ ܐܢܐ ܘܚܒܪܐ ܩܐ ܐܬܪܐ ܕܣܘܪܝܐ، ܗܘܐ ܠܢ ܓܘ ܩܡܫܠܝ ܗܠ ܬܓܒܘܪܚ ܗܘܐ ܐܘܪܚܐ ܕܐܟܝ ܡܨܚ ܦܠܛܚ ܩܐ ܬܠ ܬܡܪ، ܣܒܒ ܐܘܪ̈ܚܬܐ ܚܕܟܐ ܠܐ ܝܗܘܐ ܨܦܝܝ، ܐܗܘܠܬܐ ܠܐ ܝܗܘܐ ܨܦܝܝ، ܝܥܢܝ ܡܢ ܐܘܪܚܐ، ܝܥܢܝ ܐܝܬܠܢ ܗܕܝܐ ܫܘܠܛܢܐ ܕܣܘܪܝܐ، ܐܢ ܚܙܐ ܠܢ ܕܒܩ ܠܢ، ܣܒܒ ܐܚܢܝ ܥܒܝܪܢ ܠܣܘܪܝܐ ܒܚܕܐ ܐܘܪܚܐ ܠܐ ܪܫܝܬܐ، ܡܨܚ ܐܡܪܚ ܠܐ ܪܫܡܝܬܐ. ܐܝܓܗ ܚܕܟܐ ܡܣܝܘܡܐ ܝܘܚ ܗܘܐ ܒܠܐ ܥܠ ܓܢܢ ܩܕ ܒܘܫ ܠܐ ܦܠܛܚ ܗܘܐ ܪܒܐ، ܩܕ ܡܨܚ ܗܘܐ ܡܢ ܩܡܫܠܝ ܦܠܛܚ ܗܘܐ ܩܐ ܬܠ ܬܡܪ. ܦܠܛ ܠܢ ܒܐܘܪܚܐ ܐܡܪܝ ܠܗ ܐܘܪܚܐ ܕܥܡܘܕܐ. ܐܝܐ ܐܘܪܚܐ ܝܠܗ ܟܠܗ ܩܘܪܕܝܐ ܓܘܗ، ܝܥܢܝ ܐܘܦܢ ܬܦܩ ܩܘܪܕܝܐ ܒܝܢ، ܠܫܢܐ ܕܩܘܪܕܝܐ ܒܝܕܥܝܐ ܝܘܚ، ܡܨܝܚ ܗܡܙܘܡܐ، ܐܚܪܢܐ ܡܥܒܘܪܢ ܝܠܗ، ܡܛܝ ܠܢ ܥܠ ܬܠ ܬܡܪ. ܠܐ ܡܨܢ ܐܡܪܢ ܡܦܫܡܢܬܐ ܝܠܗ ܘܠܐ ܡܨܢ ܐܡܪܢ ܡܚܕܝܢܬܐ ܝܠܗ ܕܡܓܕ. ܣܒܒ ܐܢ ܐܡܪܝ ܠܟܝ ܓܘ ܕܐܝܐ ܡܬܐ ܒܚܝܐ ܝܗܘܐ، ܝܢ ܐܝܬ ܗܘܐ ܠܢ ܐܚܟܝ ܐܢܝ ܕܛܥܝܢܐ ܝܗܘܐ ܙܝܢܐ ܩܘܪܒܐ 2000، ܘܐܕܝܘܡ ܝܘܡܐ ܒܚܙܝܬ ܠܗܘܢ 20 ܓܢܬ̈ܐ، ܚܕ ܡܢܕܝ ܪܒܐ ܡܦܫܡܢܐ ܝܠܗ، ܝܥܢܝ ܒܬܒܪܐ ܝܠܗ ܠܒܐ ܕܐܢܫܐ. ܐܝܢܐ ܐܢ 20 ܓܢܝܗܝ ܒܐܡܪܐ ܝܢܐ ܩܕ ܐܚܢܝ ܐܘܦ ܐܢ ܗܘܝܐ ܒܩܝܣܐ ܦܠܫܚ، ܐܢ ܗܘܝܐ ܒܟܐܦܐ ܦܠܫܚ. ܗܘ ܡܢܕܝ ܫܒܩܢ ܝܗܘܐ ܩܕ ܠܐ، ܐܚܢܝ ܚܝܚ ܐܘܦ ܐܢ ܦܝܫܚ ܬܪܝ ܓܢܝܗܝ. ܐܠܗܐ ܩܠܘܟ ܫܡܥ ܠܗ، ܗܡܫܐ ܗܘܚ ܚܝ̈ܐ ܕܡܓܕ، ܐܝܢܐ ܪܒܐ ܠܒܢ ܒܡܪܥܐ ܝܘܢ. ܘܥܡ ܕܐܢ ܗܘܐ ܠܗܘܢ ܐܢܝ ܩܘܡܝܬ̈ܐ ܗܘ ܝܘܡܐ ܕܩܕ ܫܡܥ ܠܢ ܐܗܐ ܚܒܪܐ ܪܒܐ ܡܦܫܡܢܐ، ܠܐܟܐ ܟܠܗ ܒܟܝܐ ܝܗܘܐ ܟܣܠܢ. ܟܠܗ. ܚܕ ܓܗܐ ܕܗܘ ܐܚܪܢܐ ܙܝܓܐ ܥܒܕ ܗܘܐ ܒܬܠܝܦܘܢ، ܫܡܥܝܬܘܢ ܡܘܕܝ ܝܠܗ ܗܘܝܬܐ، ܚܙܝܬܘܢ ܡܘܕܝ ܝܠܗ ܗܘܝܬܐ، ܦܬܘܚܘܢ internet ܚܙܝܡܘܢ ܡܘܕܝ ܝܠܗ ܩܘܡܐ. ܪܒܐ، ܐܗܐ ܚܒܪܐ ܕܩܕ ܩܘܒܠܢ ܪܒܐ ܝܩܘܪܐ ܚܒܪܐ ܗܘܐ ܠܗ ܥܠܢ. ܪܒܐ. ܘܗܠ ܐܕܝܐ ܥܡ ܕܐܢ ܒܫܡܥܐ ܝܘܚ، ܒܚܙܝܐ ܝܘܚ، ܠܒܢ ܒܡܠܝܐ ܝܠܗ ܕܡܓܕ. ܪܒܐ ܪܒܐ. ܚܕ ܡܢܕܝ ܐܚܪܢܐ ܡܚܘܒܢ ܕܐܡܪܢ ܩܕ ܗܝ ܚܫܬܢ ܬܡܐ ܝܗܘܐ ܚܕ ܦܠܫܐ ܝܘܕܥܝܐ ܕmedia. ܝܥܢܝ ܗܕܝܐ ܒܠܟܐ ܕܐܡܪܝ ܠܢ ܚܕܟܡܐ ܐܘ ܐܡܝܪܐ ܝܢܐ ܩܕ ܐܚܬܘܢ ܒܫܒܩܐ ܝܬܘܢ ܢܝܢܘܐ ܘܚܫܐ ܝܬܘܢ ܒܪܚܫܐ ܝܬܘܢ ܠܚܒܘܪ. ܩܡܘ؟ ܐܚܢܝ ܐܝܟ ܚܝܢ̈ܐ ܕܥܝܪܩ، ܢܝܢܘܐ ܥܒܕ ܠܗ ܚܕ ܒܪܩܠܐ ܪܒܐ ܚܝܠܢܐ ܓܘ ܟܠܗ ܕܘܢܝܐ. ܝܥܢܝ ܐܝܐ، ܝܥܢܝ ܗܕܝܐ ܫܩܘܠ ܠܗ ܡܢ ܐܬܘܬܐ ܕܢܘܢ ܕܝܗܘܐ ܒܪܫܡܐ ܠܒܬܘ̈ܬܐ ܕܡܫܝܚܝ̈ܐ ܕܓܘ ܡܘܨܠ ܓܘ ܢܝܢܘܐ، ܟܡܐ ܒܪܩܠܐ ܫܩܠ ܠܗ ܓܘ ܟܠܗ ܕܘܢܝܐ. ܗܡܢܬ ܕܐܝܬ ܚܒܘܪ ܠܐ ܡܛܝ ܗܘܐ ܠܗ ܝܘܡܐ ܕܚܡܫܐ ܐܢܫ̈ܐ ܦܪܝܫܐܝܬ ܕܓܘ Facebook. ܫܘܪܐ ܠܗܘܢ ܡܢܫܘܝܐ، ܫܘܪܐ ܠܗܘܢ ܡܨܠܘܝܐ ܫܟܠܐ ܕܚܠܘܠܢ̈ܐ، ܐܢ ܬܝܒܐ ܝܢܐ ܒܫܬܝܐ، ܐܢ ܬܝܒܐ ܝܢܐ ܒܐܟܠܐ، ܫܘܪܐ ܠܢ ܡܢܫܘܝܐ ܗܘ ܡܢܕܝ. ܓܪܓ ܐܚܢܝ ܠܐ ܡܢܫܚ ܗܘ ܡܢܕܝ. ܝܥܢܝ ܐܢ ܐܚܢܝ ܒܥܝܚ ܒܢܚ ܚܕ ܨܒܘܬܐ ܩܐ ܓܢܢ، ܓܪܓ ܠܐ ܡܢܫܚ ܗܘ ܡܢܕܝ. ܗܝܓܗ ܡܢ ܕܝܗܘܐ ܚܫܬܢ ܬܡܐ ܐܝܟ ܗܝܪܬܐ ܩܐ ܒܢܝ̈ ܐܘܡܬܢ ܬܡܐ، ܝܗܘܐ ܚܕ ܫܘܠܐ ܝܢ ܦܘܠܚܢܐ ܕܝܘܕܥܐ، ܐܝܟ ܕܡܘܕܟܪܝ ܚܕ ܦܝܠܡܐ ܐܫܛܪܝܐ، ܚܕ ܙܘܠܐ ܐܫܛܪܝܐ ܩܕ ܥܒܕܚ ܠܗ ܬܡܐ ܘܩܕ ܦܪܣܚ ܠܗ ܓܘ ܟܠܗ ܟܢܫܐ ܕܝܢ، ܘܒܚܝܠܐ ܕܐܠܗܐ ܒܬ ܗܘܐ ܗܘ ܦܝܠܡܐ ܦܐܫ ܬܘܪܓܡܐ ܥܠ ܬܪܝ ܠܫܢ̈ܐ، ܗܠ ܗܕܝܐ ܡܘܬܒܚ ܓܘ ܒܠܢ، ܠܫܢܐ ܐܢܓܠܝܫܝܐ ܘܠܫܢܐ ܥܪܒܝܐ، ܒܬ ܦܐܫ ܬܘܪܓܡܐ ܐܝܟ subtitle، ܘܚܙܚ. ܥܙܝܙܐ ܚܠܦܐܝܠ، ܐܢ ܩܒܠܝܬܘܢ، ܐܢ ܡܚܒܝܬܘܢ، ܡܨܚ ܗܝܪܚ ܩܬܘܟܘܢ ܘܒܬܪܓܡܚ ܠܗ ܐܘ ܦܝܠܡܐ ܕܝܘܟܘܢ ܒܠܫܢܐ ܐܘܪܘܣܢܝܐ، ܟܠ ܚܝܢ̈ܐ ܕܐܬܪܐ ܕܪܘܣܝܐ، ܐܬܪ̈ܘܬܐ ܕܪܘܣܝܐ، ܕܐܘܟܪܝܢܐ، ܕܓܘܪܓܝܐ، ܩܙܚܣܛܢ، ܐܢ ܩܕ ܠܐ ܝܢܐ ܒܝܕܥܝܐ ܠܫܢܐ ܕܝܢ، ܘܐܢܝ ܚܙܝ ܠܗ ܐܗܐ ܦܝܠܡܐ ܕܝܘܟܘܢ. ܪܒܐ ܨܦܝܝ ܒܬ ܗܘܝܐ. ܣܒܒ ܠܐܟܐ ܚܕܟܡܐ ܐܠܦ̈ܐ ܐܬܘܪ̈ܝܐ، ܩܘܪܒܐ ܕ25، 30 ܐܠܦ̈ܐ ܝܢܐ ܬܢܚ ܠܗ ܓܘ Soviet Union. ܩܕ ܝܗܘܐ ܩܕܡܬܐ Soviet Union. ܘܪܒܐ ܨܦܝܝ ܒܬ ܗܘܝܐ ܩܕ ܠܫܢܐ ܕܐܘܪܘܣܢܝܐ ܕܐܗܐ ܦܝܠܡ، ܣܒܒ ܠܫܢܐ ܠܐ ܝܢܐ ܒܝܕܥܝܐ. ܐܘܦ ܠܥܙܐ ܒܠܟܐ ܕܒܗܘܝܐ ܝܠܗ ܚܕܟܡܐ ܦܘܪܫܘܢܝܐ ܝܢ ܒܠܥܙܐ ܕܚܒܘܪ ܝܢ ܒܠܥܙܐ ܕܐܘܪܡܝ، ܗܝܓܗ ܚܕܟܡܐ ܗܪ ܣܢܝܩܬܐ ܝܠܗ ܥܠ ܬܪܓܡܬܐ. ܠܐ ܝܠܗ ܚܕ ܪܒܐ problem، ܗܘ ܕܠܫܢܐ ܒܝܕܥܝܐ ܝܠܗ ܒܬ ܦܪܡܐ ܗܡܙܡܬܐ ܒܘܬ ܡܘܕܝ ܝܠܗ. ܒܠܟܐ ܕܚܒܪ̈ܢܐ ܚܕܟܡܐ ܠܐ ܦܪܡܝ ܠܗܘܢ، ܐܝܢܐ ܗܡܙܡܬܐ ܒܘܬ ܡܘܕܝ ܝܠܗ ܡܨܚ ܦܪܡܚ ܠܗ. ܐܝܢܐ ܐܝܬܢ ܦܪ̈ܨܘܦܐ ܩܕ ܠܐ ܝܢܐ ܒܝܕܥܝܐ ܠܫܢܐ. ܘܪܒܐ ܨܦܝܝ ܒܬ ܗܘܝܐ ܩܕ ܐܘ ܦܝܠܡܐ ܕܝܘܟܘܢ، ܐܢܐ ܒܚܫܒܢ ܪܒܐ ܛܝܡܢܐ ܦܝܠܡܐ ܒܬ ܗܘܐ. ܪܒܐ ܕܟܪܢܐ ܩܕ ܠܙܡ ܪܒܐ ܐܢܫ̈ܐ ܚܙܝ ܠܗ. ܚܝܠܐ ܕܐܠܗܐ ܗܡܢ، ܝܥܢܝ ܐܚܢܝ ܗܕܝܐ ܐܢܐ ܝܘܢ ܒܥܒܕܐ montage ܐܡܪܚ ܠܗ ܐܝܟ editing ܕܦܝܠܡܐ ܕܡܓܕ، ܗܠܒܬ ܗܘܝ ܒܣܝܡܐ ܟܠܗ، ܝܥܢܝ ܗܡܢ ܠܐ ܪܓܫܠܢ ܒܗܝܟ ܚܕ ܩܕ ܡܨܚ ܐܡܪܚ ܠܐ ܥܒܕ ܠܗ ܩܐܠܢ ܚܕ ܡܢܕܝ، ܠܐ ܩܡ ܗܝܪܢ ܓܘ ܕܐܘܐ ܦܘܠܚܢܐ، ܠܐ، ܕܡܓܕ. ܝܥܢܝ ܐܘܦ ܡܨܚ ܐܡܪܚ ܠܗ ܒܐܢ ܗܝܪ̈ܝܬܐ ܙܘܙܢܝ̈ܐ ܕܩܡ ܡܡܛܚ ܠܗܘܢ ܩܐ ܚܒܘܪ، ܗܝܟ ܚܕ ܠܐ ܡܘܚܦܠ ܠܗ، ܐܢ ܕܝܗܘܐ ܡܢ ܐܢܫ̈ܐ ܕܥܢܟܒܐ ܝܢ ܡܢ ܐܢܫ̈ܐ ܕܣܪܣܢܓ ܕܗܕܝܐ ܕܝܘܢ ܗܡܙܘܡܐ ܥܡܘܟܘܢ، ܝܢ ܡܢ ܐܢܫ̈ܐ ܕܨܦܢܐ، ܟܠܢܐܝܬ ܒܠܟܐ ܕܨܦܢܐ ܠܝܬܢ ܒܝܕܥܝܐ ܡܘ ܝܠܗ، ܨܦܢܐ ܝܠܗ ܒܝܠ ܛܘܪܐ ܘܠܛܘܪܐ، ܙܘܕܐ ܡܢ 13، 14 ܡܬܘ̈ܬܐ ܟܠܕܝܐ ܣܘܪܝܝܐ ܐܬܘܪܝܐ. ܗܝܓܗ ܗܠܒܬ ܗܘܝ ܒܣܝܡܐ ܐܝܟ ܕܡܘܕܟܪܝ ܟܠܗ ܥܠܝܡ̈ܐ ܕܡܘܬܒܚ ܫܡܢ ܐܝܟ ܕܗܝ ܬܪܡܝܬܐ ܥܠܝܡ̈ܐ ܕܩܝܡܬܐ ܕܓܠܓܡܫ، ܕܐܘܦ ܦܝܠܡܐ ܒܓܢܗ ܡܘܬܒܚ ܫܡܗ ܩܝܡܬܐ ܕܓܠܓܡܫ. ܒܚܝܠܐ ܕܐܠܗܐ ܒܥܒܕܚ ܚܕ ܫܘܠܐ ܨܦܝܝ ܘܐܝܟ ܝܘܕܥܐ ܘܦܪܣܚ ܠܗ ܓܘ ܟܠܗ ܟܢܫܐ ܕܝܢ. ܒܚܝܠܐ ܕܐܠܗܐ ܪܒܐ ܒܬ ܚܕܚ ܚܙܚ ܠܗ ܦܝܠܡܐ ܕܝܘܟܘܢ، ܘܒܚܫܒܢ ܓܘ ܩܘܪܒܐ ܥܕܢܐ ܒܬ ܗܙܪܝܬܘܢ ܠܗ ܩܕ ܡܚܙܝܬܘܢ ܠܗ، ܣܒܒ ܐܘܦ ܐܚܬܘܟܘܢ ܒܥܝܬܘܢ ܐܕܝܐ ܩܕ ܦܝܠܡܐ ܟܡܐ ܕܩܘܪܒܐ ܥܕܢܐ ܦܠܛ، ܐܢܫ̈ܐ ܚܙܝ ܠܗ ܚܕ ܚܕ ܒܘܫ ܨܦܝܝ. ܒܚܝܠܐ ܕܐܠܗܐ. ܪܒܐ ܒܬ ܚܕܚ. ܘܐܢ ܝܗܒܝܬܘܢ ܐܝܙܢ، ܐܘܦ ܐܚܢܢ ܡܨܠܚ ܠܗ ܓܘ website ܗܓܝܢܐ ܐܬܘܪܝܐ. ܐܝܩܪܐ ܒܬ ܗܘܐ ܩܬܢ ܩܕ ܐܘ ܦܝܠܡܐ ܕܝܘܟܘܢ ܗܘܐ ܟܣܠܢ. ܐܝܩܪܐ ܩܐ ܕܝܝ ܝܠܗ، ܗܡܢܝܬܘܢ ܩܕ ܐܝܟ website ܗܓܝܢܐ ܐܬܘܪܝܐ ܗܝܟ ܓܗܐ ܠܐ ܝܠܗ ܡܘܚܦܠܐ ܡܢ ܟܠ ܐܬܘܪܝܐ ܕܐܝܟܐ ܕܝܠܗ ܒܚܝܐ، ܐܢ ܡܘܕ ܫܘܠܐ، ܡܘܕ ܦܘܠܚܢܐ ܕܒܥܒܕܐ ܝܠܗ، ܐܢ ܗܘܐ ܐܡܢܝܐ، ܐܢ ܗܘܐ ܡܘܕ ܗܘܐ، ܕܡܓܕ ܚܕ ܫܘܠܐ ܝܬܘܢ ܒܦܠܚܐ، ܒܚܫܒܢ ܐܝܟ ܬܪܝ ܬܠܬܐ ܓܢܬ̈ܐ، ܡܢ ܟܠ ܚܕ ܡܢ ܚܕ ܐܬܪܐ ܬܓܒܘܪܐ ܝܬܘܢ ܡܘܕܠܐ، ܡܨܝܐ ܝܬܘܢ ܡܩܪܒܝܬܘܢ ܚܕ ܡܢܕܝ ܩܐ ܒܢܝ̈ ܡܠܬܢ، ܕܡܓܕ ܚܝܐ ܓܢܘܟܘܢ، ܐܝܩܪܐ ܩܐ ܕܝܝ ܝܠܗ، ܡܟܘܦܢ ܪܫܝ، ܪܒܐ ܒܚܕܢ ܐܢ ܐܝܟ ܗܓܝܢܐ ܐܬܘܪܝܐ ܦܪܣ ܠܗ ܐܘ ܦܝܠܡ ܕܥܒܕܚ ܠܗ. ܐܚܢܢ ܒܪܒܐ ܓܘܪܬܐ ܚܕܘܬܐ ܒܬ ܦܪܣܚ ܠܗ ܦܝܠܡܐ ܕܝܘܟܘܢ. ܨܦܝܝ، ܥܙܝܙܐ ܚܠܦܐܝܠ، ܚܕܟܐ ܗܩܝ ܒܘܬ ܕܐܢܝ ܐܢܫ̈ܐ ܩܕ ܦܓܠܘܟ ܒܝܗ، ܐܢ ܩܕ ܐܕܝܐ ܦܝܫܐ ܝܢܐ ܬܡܐ ܓܘ ܥܘܡܪ̈ܢܐ، ܓܘ ܡܕܪ̈ܫܝܬܐ، ܐܕܝܐ ܕܐܟܝ ܝܢܐ، ܐܝܟܐ ܦܝܫܐ ܝܢܐ؟ ܐܚܢܝ ܐܝܟ ܕܡܘܕܟܪܢ، ܡܛܝܠܢ ܩܕܡܝܬܐ ܡܛܝܠܢ ܥܠ ܩܡܫܠܝ، ܐܚܪܢܐ ܐܢܝ ܒܢܝ̈ ܥܡܢ ܝܢ ܒܢܝ̈ ܐܘܡܬܢ ܕܝܗܘܘ ܓܘ ܚܒܘܪ ܒܬܪ ܕܗܘܐ ܠܗܘܢ ܐܢܝ ܐܝܟܢܝܘܬ̈ܐ ܥܠܝܗܝ ܥܪܩ ܠܗܘܢ ܐܝܟ ܟܢܫܐ. ܥܪܩ ܠܗܘܢ، ܚܕܟܡܐ ܡܢܝܗܝ ܗܘܐ ܠܗܘܢ ܓܘ ܚܕ ܡܕܝܢܬܐ ܐܡܪܝ ܠܗ ܚܣܟܐ، ܣܟܐ، ܘܚܕܟܡܐ ܗܘܐ ܠܗ ܓܘ ܩܡܫܠܝ. ܗܠܒܬ ܗܘܝ ܒܣܝܡ̈ܐ ܟܠ ܐܢܫ̈ܐ ܕܩܡܫܠܝ ܘܕܚܣܟܐ ܦܬܚ ܠܗܘܢ ܬܪ̈ܥܢܐ ܩܡ ܐܚܘܢܘ̈ܬܐ ܕܝܢܐ ܛܪܩ ܠܗܘܢ ܡܢ ܚܒܘܪ، ܕܡܓܕ ܒܟܠ ܚܕ ܬܦܩ ܠܢ، ܒܘܩܪܢ ܥܠ ܡܘ ܐܝܬ ܒܨܘܪܐ ܡܢܗ، ܡܘܕܝ ܝܠܗ ܣܢܝܩܐ، ܗܡܢܝܬܘܢ ܩܕ ܐܡܝܪܗ ܐܢܐ ܗܕܝܐ ܒܚܫܒܐ ܝܘܢ ܐܝܟ ܕܐܢ ܗܘܢ ܓܘ ܒܝܬܐ ܕܓܢܝ. ܝܥܢܝ ܗܝܟ ܚܕ ܠܝܬ ܗܘܐ ܚܕ ܡܢܕܝ ܒܨܘܪܐ ܐܠܐ ܐܟܠܬܐ ܫܬܝܬܐ، ܐܝܟ ܡܢܕܝܢ̈ܐ ܕܕܡܟܬܐ، ܐܝܟ ܫܘܝܬ̈ܐ، ܐܝܟ ܣܦܕܝܬ̈ܐ، ܘܐܢܝ ܡܢܕܝܢ̈ܐ. ܐܝܬ ܣܢܝܩ̈ܐ ܡܨܚ ܐܡܪܚ ܠܗ ܐܝܟ ܝܠ̈ܐ ܙܥܘܪ̈ܐ ܐܚܪܢܐ ܒܝܕܥܝܐ ܕܩܐ ܣܢܝܩ̈ܐ ܝܢܐ ܚܠܒܐ، ܐܢ ܒܢܬ̈ܐ، ܗܐ، ܗܐ، ܘܐܘܦ ܡܐܟܘܠܝܬ̈ܐ ܕܒܝܬܐ، ܐܝܟ ܕܝܠܗ ܪܙܐ، ܐܝܟ ܕܝܠܗ ܙܝܬܐ، ܐܝܟ ܐܢܐ ܡܢܕܝܢ̈ܐ ܕܒܝܬܐ ܣܢܝܩ̈ܐ ܝܢܐ. ܐܝܢܐ ܐܝܟ ܐܢܐ ܫܘܬܐܣ̈ܐ ܕܝܢ ܬܡܐ، ܚܕ ܡܢܝܗܝ ܒܦܠܚܐ ܝܠܗ ܚܕ ܫܘܠܐ ܣܘܕܢܐ، ܓܪܘܒܐ ܝܠܗ ܕܗܝܪܐ ܐܝܟ ܡܨܝܬܐ ܐܘܦ ܐܝܢ، ܐܢ ܒܡܘܕ، ܝܥܢܝ ܟܠ ܣܢܝܩܘܬܐ ܕܒܚܙܝܐ ܝܠܗ، ܡܨܝܐ ܝܠܗ ܗܝܪܐ ܐܝܟ ܡܨܝܬܐ. ܐܝܢܐ ܘܠܝܬܢ ܝܠܗ ܕܡܓܕ ܐܚܢܝ ܐܝܟ ܐܬܘܪ̈ܝܐ ܕܐܕܝܘܡ ܝܘܡܐ، ܟܠܕܝ̈ܐ ܣܘܪ̈ܝܝܐ ܐܬܘܪ̈ܝܐ ܠܐ ܒܥܝܢ ܥܒܕܢ ܦܘܪܫܘܢܝܐ. ܕܘܙ ܓܪܓ ܠܐ ܗܘܐ ܦܘܪܫܘܢܝܐ، ܕܘܙ. ܓܪܓ ܠܐ ܗܘܐ، ܐܢܐ ܓܪܓ ܐܕܝܘܡ ܝܘܡܐ ܗܡܢܢ ܩܕ ܟܠܕܝܐ ܝܠܗ ܐܚܘܢܝ، ܠܐ ܐܚܟܝ ܐܚܘܢܝ، ܝܠܗ ܐܢܐ. ܝܘܚ ܚܕ ܓܢܐ. ܫܡܢ̈ܐ ܦܪ̈ܝܫܐ ܐܝܬܠܢ، ܐܝܢܐ ܚܕ ܥܩܪܐ ܝܘܚ، ܚܕ ܓܢܐ ܝܘܚ، ܐܠܗܐ ܝܠܗ ܒܒܐ ܒܪܘܢܐ ܪܘܚܐ ܕܩܘܕܫܐ. ܐܘܦ ܐܘ ܐܝܬܠܗ ܬܠܬܐ ܟܘܢܝ̈ܐ. ܕܡܓܕ ܣܢܝܩܬܐ ܝܠܗ، ܝܢ ܘܠܝܬܐ ܝܠܗ ܥܠ ܟܠܢ ܩܕ ܐܚܢܝ ܗܝܪܚ ܩܐ ܕܐܢܝ ܒܢܝ̈ ܡܠܬܢ، ܐܝܟ ܣܢܝܩܘܝܬ̈ܐ، ܐܝܟ ܡܐܟܘܠܬܐ، ܐܝܟ ܫܘܝܬ̈ܐ، ܐܝܢܐ ܠܐ ܡܢܫܝܚ ܩܕ ܐܢ ܩܪܒܬܢ̈ܐ ܕܛܥܝܢܐ ܝܢܐ ܟܟܐ ܐܕܝܘܡ ܝܘܡܐ ܓܘ ܚܒܘܪ، ܐܢܝ ܠܐ ܝܢܐ ܟܦܝܢ̈ܐ ܕܠܚܡܐ ܐܝܟ ܕܝܢܐ ܡܕܟܘܪܐ، ܐܢܝ ܟܦܝܢ̈ܐ ܝܢܐ ܕܟܟܐ. ܐܢܝ ܣܢܝܩ̈ܐ ܝܢܐ. ܐܢ ܐܢܐ ܐܕܝܘܡ ܝܘܡܐ ܠܐ ܗܝܪܢ ܐܘܐ ܐܢܫܐ، ܐܘܐ ܐܚܘܢܝ ܕܝܠܗ ܛܥܝܢܐ ܟܟܐ ܐܕܝܘܡ ܝܘܡܐ ܓܘ ܚܒܘܪ، ܐܘܐ ܝܠܗ ܚܡܘܝܐ ܡܬܘܬܢ، ܐܘܐ ܝܠܗ ܚܡܘܝܐ ܒܝܬܢ. ܐܘܦܢ ܐܚܢܝ ܠܐ ܝܘܚ ܦܠܫܐ ܡܢ داعش، ܐܝܟ ܦܬܐ ܠܦܬܐ، ܐܝܢܐ ܝܘܚ ܡܚܡܘܝܐ ܠܐܝܬܘܬܢ. ܐܝܓܗ ܕܟܠܗ ܦܪܣ ܚܙܘܐ ܕܕܘܢܝܐ ܐܡܪܝ ܚܒܘܪ ܕܐܬܘܪ̈ܝܐ ܐܕܝܘܡ ܝܘܡܐ ܥܒܪܐ ܝܠܗ ܐܝܟ ܐܘܚܕܢܘܬܐ ܡܫܠܡܢܬܐ ܓܘܗ، ܝܢ ܐܡܪܚ ܠܗ دولة إسلامية داعش ܥܒܪܐ ܝܠܗ ܓܘܗ، ܘܒܓܢܒܐ ܝܠܗ، ܝܢ ܒܫܩܠܐ ܝܠܗ ܟܣܠܗ ܒܘܫ ܙܘܕܐ ܡܢ 250 ܓܢܬ̈ܐ ܕܐܬܘܪ̈ܝܐ، ܐܝܐ ܒܒܢܝܐ ܚܨܘܬܐ ܩܐ ܓܢܢ ܐܝܟ ܫܡܢ. ܝܥܢܝ ܒܦܪܩܐ ܝܘܚ، ܗܕܝܐ ܫܘܪܐ ܠܢ ܒܦܪܩܐ ܡܢ ܫܡܐ ܕܡܫܝܚܝ̈ܐ ܕܗܡܫܐ ܦܝܫܚ ܩܪܝܐ ܒܝܗ، ܩܐ ܫܝܦܬܐ ܕܐܝܬܘܬܢ، ܐܢ ܗܘܝܐ ܓܘ ܐܬܪܐ ܘܐܢ ܗܘܝܐ ܓܘ ܟܠ ܡܕܢܚܐ ܡܨܥܝܐ. ܐܘ ܡܢܕܝ ܓܪܓ ܐܚܢܝ ܗܘܚ ܚܕܟܡܐ ܗܘܢܢ̈ܐ ܒܝܗ، ܝܢ ܡܨܚ ܐܡܪܚ ܠܗ ܣܛܢ̈ܐ ܒܝܗ، ܓܪܓ ܐܚܢܝ ܕܐܟܝ ܚܡܚ ܠܗ ܐܘܐ ܡܢܕܝ. ܐܝܟ ܝܘܕܥܐ، ܐܝܟ ܐܘ ܫܘܠܐ ܕܚܝܫܚ ܐܢܐ ܘܚܒܪܐ ܚܝܫܚ ܒܥܒܕܗ ܬܡܐ ܐܝܟ ܚܡܝܬܐ ܕܐܝܬܘܬܐ، ܐܝܟ ܕܐܢ ܩܪܒܬܢ̈ܐ ܕܝܠܗ ܐܕܝܘܡ ܝܘܡܐ ܐܡܪܐ ܝܢܐ ܐܚܢܝ ܟܟܐ ܒܨܘܪܐ ܝܢܐ، ܠܐ ܡܨܚ ܦܠܫܚ ܡܢ داعش، ܐܝܢܐ ܐܕܝܘܡ ܝܘܡܐ داعش ܗܘܐ ܠܗ ܐܡܪܐ ܐܘܐ ܝܠܗ ܐܬܘܪܝܐ. ܒܝܕܥܝܐ ܝܠܗ ܩܕ ܐܝܬ ܚܕ ܡܢܕܝ ܫܡܗ ܐܬܘܪܝܐ. ܦܪܣ ܚܙܘܐ ܡܡܛܘܝܐ ܝܠܗ، ܒܥܝ ܦܪܣܝ ܚܕ ܡܢܕܝ ܒܘܬ ܐܝܟܢܝܘܬܐ ܕܩܘܘܡܐ ܝܢܐ ܓܘ ܚܒܘܪ، ܐܡܪܐ ܝܢܐ ܐܬܘܪ̈ܝܐ ܕܚܒܘܪ ܣܢܝܩܐ ܝܢܐ ܗܕܟܐ ܡܢܕܝ. ܐܝܐ ܓܪܓ ܐܚܢܝ ܗܘܚ ܗܘܢܢ̈ܐ ܒܝܗ، ܓܪܓ ܐܚܢܝ ܒܘܫ ܝܕܥܚ ܩܐ ܓܢܢ ܩܕ ܕܐܟܝ ܐܘܐ ܡܢܕܝ ܒܠܫܢܐ ܕܥܪܒܝܐ ܐܡܪܚ ܠܗ ܥܒܕܚ ܠܗ استغلال. ܓܪܓ ܐܝܐ ܨܒܘܬܐ ܠܐ ܛܠܩܚ ܠܗ ܡܢܢ. ܝܥܢܝ ܣܒܒ ܪܒܐ ܡܢܕܝܢ̈ܐ ܛܘܠܩܚ ܡܢܢ، ܣܝܦܘ ܡܘܢܫܝܘܟ، ܦܪܡܢ ܣܡܝܠܐ ܡܘܢܫܝܘܟ، ܣܘܪܝܐ، ܝܘܒܪܬ ܝܘܣܦ ܝܘܚܢܐ ܣܗܕ̈ܐ ܕܙܘܥܐ ܕܦܝܫ ܠܗܘܢ ܚܢܝܩܐ ܒܐܝܕܐ ܕܨܕܡ، 2003 ܥܒܪܗ ܐܡܪܝܟܝ̈ܐ ܓܘ ܥܝܪܩ، ܥܕܬܐ ܕܡܪܬܐ ܕܫܘܙܒܐ، ܝܢ ܐܡܪܚ ܠܗ سيدة نجاة، ܩܡ ܕܥܒܪܗ ܐܢ، ܩܡ ܡܦܩܝ ܠܗܘܢ ܓܢܝܗܝ ܓܘ ܥܕܬܐ، 2014 ܕܥܒܪܗ داعش ܓܘ ܢܝܢܘܐ، 2015 ܕܥܒܪܗ ܓܘ ܚܒܘܪ، ܟܡܐ ܡܢܕܝܢ̈ܐ ܕܩܘܘܡܐ ܝܢܐ ܒܪܝܫܢ، ܘܐܚܢܝ ܗܠܐ ܬܠܬܐ ܐܪܒܥܐ ܝܘܡܢ̈ܐ ܒܕܘܩܚ ܠܗ ܚܫܐ ܘܡܢܫܘܝܚ ܘܨܒܘܬܢ ܒܬܠܚܐ ܝܠܗ ܣܒܒ ܠܐ ܝܘܚ ܐܢ ܗܡܢܬ، ܐܢ ܐܚܢܝ ܗܡܢܚ ܩܕ ܝܘܚ ܒܢܘܢ̈ܐ ܕܐܢ ܐܬܘܪ̈ܝܐ ܕܕܝܓܐ، ܠܐ ܕܩܕܡ ܐܠܦܝ ܫܢ̈ܐ، ܕܩܕܡ 100 ܫܢ̈ܐ. ܐܝܟ ܕܝܠܗ ܡܪܝ ܒܢܝܡܝܢ ܫܡܥܘܢ، ܐܝܟ ܕܝܠܗ ܐܓܐ ܦܛܪܘܣ، ܐܝܟ ܕܝܠܗ ܦܪܝܕܘܢ ܐܬܘܪܝܐ، ܠܐ ܐܚܟܝ ܕܦܠܫܐ ܝܢܐ ܒܐܡܢ̈ܐ. ܓܪܓ ܐܚܢܝ ܚܡܚ ܠܗ ܓܢܢ ܒܟܠ ܐܘܪܚܐ ܕܡܨܚ. ܐܝܟ ܕܝܗܘܐ ܡܕܟܘܪܐ ܚܕ ܡܢ ܩܪܘܬܢ̈ܐ ܕܢܛܘܪ̈ܐ ܕܬܠܬܡܪ، ܒܐܡܪܐ ܝܗܘܐ ܩܕ ܐܚܢܝ ܗܙܪ ܝܘܚ ܒܩܝܣ̈ܐ ܦܠܫܚ. ܐܚܟܝ ܫܡܢ ܠܐ ܬܠܩܚ ܠܗ. ܐܚܟܝ ܫܡܢ ܠܐ ܬܠܩܚ ܠܗ. ܒܐܡܪܐ ܝܠܗ ܩܕ ܐܚܢܝ ܠܐ ܝܘܚ ܡܬܘܝܐ ܚܕ ܛܝܡܐ ܩܐ ܫܡܢ، ܩܕ ܫܡܐ ܝܠܗ ܒܘܫ ܡܢ ܟܠ ܡܢܕܝ، ܠܐ. ܐܝܢܐ ܐܝܟ ܐܕܝܘܡ ܝܘܡܐ ܓܪܓ ܨܒܘܬܢ ܗܘܝܐ، ܕܐܟܝ ܡܨܢ ܒܘܫ ܡܦܪܡܢ ܩܐܠܘܟܘܢ، ܫܡܐ ܝܠܗ cover، ܝܠܗ ܩܠܦܐ. ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܗܘ ܡܢܕܝ ܕܓܘܝܬܐ. ܒܐܡܪܐ ܝܠܗ ܐܚܢܝ ܠܐ ܝܘܚ ܡܩܛܘܠܐ ܓܢܢ ܐܚܟܝ ܩܕ ܗܘܚ ܩܐ ܒܘܬ ܫܡܐ. ܐܝܢܐ ܗܘ ܫܡܐ ܦܝܫܐ ܝܠܗ ܣܒܒ ܕܐܚܢܝ ܩܛܝܠܢ ܝܢܐ ܡܐܠܦ̈ܐ ܕܫܢ̈ܐ ܘܡܐܐ ܕܫܢ̈ܐ ܘܗܠ ܐܕܝܘܡ ܕܩܛܠܢ ܝܢܐ. ܗܝܓܗ ܐܘܐ ܫܡܐ ܦܝܫܐ ܝܠܗ ܚܕ ܡܢܕܝ ܩܕܝܫܐ، ܦܝܫܐ ܝܠܗ ܚܕ ܡܢܕܝ ܡܝܘܩܪܐ. ܐܕܝܘܡ ܝܘܡܐ ܐܢ ܐܝܟ ܚܕ ܐܘܡܬܐ ܕܒܥܝܐ ܩܕ ܫܩܠܐ ܠܗ ܬܘܠܐ ܕܢܒܘܟܕܢܨܪ، ܡܘܕܝ ܝܠܗ ܥܒܝܕܐ ܒܝܗ ܒܥܕܢܗ، ܐܚܢܝ ܓܪܓ ܗܘܚ ܗܘܢܢ̈ܐ، ܓܪܓ ܝܕܥܚ ܕܐܟܝ ܦܠܫܚ. ܐܝܬܠܢ ܦܨܠܐ ܦܨܠܐ ܕܦܠܫܐ، ܐܝܬܠܢ ܦܠܫܐ ܐܝܟ ܕܡܘܕܟܪܝ ܕܙܝܢܐ، ܕܟܟܐ، ܐܝܬܠܢ ܦܠܫܐ ܕܝܘܕܥܐ، ܐܝܬܠܢ ܦܠܫܐ ܕܐܡܢܐ، ܐܝܬܠܢ ܫܪܟܐ ܕܫܪܟܐ ܕܦܠܫܐ، ܐܝܢܐ ܟܠ ܚܕ ܡܢ ܫܘܦܐ ܕܓܢܗ ܓܪܓ ܗܝܪ ܒܡܘܕܝ ܕܡܨܐ. ܗܕܝܐ ܐܚܢܝ ܠܐ ܝܘܚ ܒܛܠܒܐ ܡܢ ܟܠܗ ܩܕ ܟܠܗ ܫܩܠܝ ܟܟܐ ܘܐܙܠܝ ܩܐ ܚܒܪ. ܗܝܟ ܚܕ ܠܐ ܝܠܗ ܛܠܝܒܐ ܗܘ ܡܢܕܝ. ܐܝܢܐ ܟܠ ܚܕ ܡܢ ܕܘܟܬܐ ܕܓܢܗ، ܗܘ ܕܐܝܬ ܠܗ ܡܨܝܬܐ ܒܝܗܒܠ $1 ܩܐ ܕܗܘ ܕܝܠܗ ܡܩܛܘܠܐ ܓܢܗ ܓܘ ܚܒܪ، ܗܘ ܕܐܝܬ ܠܗ ܡܨܝܬܐ ܚܕ ܙܡܪܬܐ ܙܡܪ ܒܘܬ ܕܐܢܝ ܩܪ̈ܘܬܢܐ ܕܝܢܐ ܒܘܬ ܚܒܪ، ܚܕܟܐ ܒܘܫ ܝܗܒܠ ܠܗ ܪܘܚܐ، ܩܕ ܒܠܟܐ ܕܚܕ ܚܕ ܓܗܐ ܒܣܩܕܐ ܝܢܐ ܗܘ ܩܪܘܬܢܐ ܕܝܠܗ ܒܗܘܝܐ ܓܘ ܚܒܪ، ܝܘܡܐ ܩܐ ܝܘܡܐ ܒܣܩܕܐ ܝܠܗ، ܗܡܢܐ ܕܐܡܢܐ ܝܠܗ ܚܠܢܬܐ ܕܪܘܚܐ. ܐܝܟ ܐܢ ܕܝܠܗ ܡܫܘܚܬܐ، ܐܢ ܕܝܠܗ ܙܡܪܬܐ، ܐܢ ܕܝܠܗ ܚܕ music، ܐܢ ܕܝܠܗ ܗܝܪܬܐ ܒܐܬܝܐ ܩܐܠܗ، ܗܡܢܐ. ܐܝܓܗ ܕܐܚܢܝ ܚܫܠܢ، ܐܢܐ ܘܚܒܪܐ ܚܫܠܢ ܥܠ ܣܘܪܝܐ، ܐܝ ܟܡܝܘܬܐ ܕܙܘܙܐ ܩܡ ܝܗܒܚ ܠܗ ܩܐܠܗ، ܒܘܫ ܚܕܝ ܠܗ، ܠܐ ܚܕܝ ܠܗ ܒܟܡܐ ܙܘܙܐ، ܐܝܢܐ ܚܕܝ ܠܗ، ܦܨܚ ܠܗ ܩܕ ܐܝܬ ܐܕܝܘܡ ܝܘܡܐ ܠܐ ܝܢܐ ܒܓܢܗ، ܐܝܬ ܐܢܫ̈ܐ ܬܚܡܘܢܐ ܝܢܐ ܒܝܗ، ܐܝܬ ܐܢܫ̈ܐ ܓܡܘܥܐ ܝܢܐ ܙܘܙ̈ܐ ܩܐܠܗ ܩܕ ܐܢܝ ܗܪ ܗܘܝ ܦܝܫܐ ܠܐܪܥܐ ܘܚܡܝ ܠܐܝܬܘܬܐ. ܐܢܝ ܝܕܥ ܠܗܘܢ ܩܕ ܐܢܝ ܐܝܬ ܠܗܘܢ ܣܢܕܢ̈ܐ، ܩܕ ܐܝܬܢ ܒܪܚܨܐ ܒܢܝ̈ ܐܘܡܬܐ، ܩܕ ܐܚܢܢ ܟܠ ܝܘܚ ܐܝܕܐ ܒܐܝܕܐ ܒܪܚܨܐ. ܐܚܟܝ ܠܐ ܝܘܚ ܒܝܕܥܝܐ ܡܘ ܥܒܕܚ. ܗܘ ܝܘܡܐ ܕܩܕ ܝܕܥ ܠܢ ܒܘܬ ܕܐܗܐ ܩܘܡܬܐ ܕܗܘܐ ܠܗ، ܠܐܟܐ ܓܡܥ ܠܢ ܘܠܐܟܐ ܐܝܬܠܢ ܚܕ ܒܢܝ̈ ܣܘܪܝܐ، ܠܐܟܐ ܒܚܝܐ ܝܠܗ. ܥܕܢܐ ܕܦܠܫܐ ܫܘܪܐ ܠܗ ܬܡܐ ܬܪܝ ܫܢ̈ܐ ܩܕܡ ܗܕܝ، ܐܢܝ ܒܪܬ ܙܘܓܝ ܕܗܘ ܐܘܪܘܣܢܝܬܐ ܝܠܗ، ܠܐܟܐ ܩܪܝܐ ܝܢܐ ܡܘܝܕܠܐ ܓܘ ܒܝܬ ܨܘܒܐ، ܠܐܟܐ ܓܒܝܪܗ ܠܗ ܘܠܘܒܠܗ ܠܗ ܒܝܬܐ. ܚܕܟܡܐ ܫܢ̈ܐ ܬܡܐ ܚܝܐ ܝܢܐ، ܦܠܝܚܐ ܝܢܐ، ܝܘܠܦܢܐ ܥܠܝܐ، engineer ܝܢܐ ܬܪܘܢܬܝ. ܝܠ̈ܐ ܐܝܬ ܠܗܘܢ ܓܘܪ̈ܐ. ܘܐܕܝ ܩܕ ܦܠܫܐ ܗܘܐ ܠܗ ܕܚܝܢܐ ܕܪܘܣܝܐ، ܣܒܒ ܐܢܝ ܐܝܬ ܗܘܐ ܠܗܘܢ ܐܘܦ ܦܣܦܘܪܬ ܕܪܘܣܝܐ ܐܘܦ ܕܣܘܪܝܐ. ܡܘܝܐ ܠܗܘܢ ܠܐܟܐ، ܚܘܟܡܐ ܕܪܘܣܝܐ ܡܘܝܐ ܠܗ ܠܐܟܐ ܕܚܝܢܐ ܕܪܘܣܝܐ. ܘܐܢܝ ܬܪܝ ܫܢ̈ܐ ܠܐܟܐ ܝܢܐ. ܘܐܕܝܐ ܩܘܡܬܐ ܕܩܕ ܗܘܐ ܠܗ، ܚܙܡܢ̈ܐ ܕܐܗܐ ܡܝܩܪܐ ܐܠܝܣ ܦܝܫ ܠܗܘܢ ܝܚܣܪ ܓܘ ܐܝܕܐ ܕܐܢܝ داعش. ܐܚܘܢܗ، ܒܪܘܢܐ ܕܚܠܘܗ، ܒܪܘܢܐ ܕܥܡܬܗ، ܓܘܪܐ ܕܚܬܗ، ܘܐܢ 24 ܓܢܬ̈ܐ ܩܕ ܫܒܝܩܐ ܠܗܘܢ، ܐܢܝ ܝܗܘܘ ܚܙܡܢ̈ܐ ܕܐܗܐ ܡܝܩܪܐ ܐܠܝܣ. ܘܟܡܐ ܝܘܡܢ̈ܐ ܦܝܫܐ ܗܘܘ ܩܘܪܒܐ ܒܘܬ ܚܕ ܫܒܬܐ، ܡܢ ܒܬܪ ܚܕ ܫܒܬܐ ܫܒܝܩܐ ܠܗܘܢ. ܐܚܢܢ ܠܐܟܐ ܠܐ ܝܘܚ ܗܘܐ ܒܝܕܥܝܐ ܡܘ ܥܒܕܚ ܗܘܐ. ܡܘ ܥܒܕܚ ܗܘܐ ܩܐ ܕܐܗܐ ܐܠܝܣ ܚܕܟܐ ܠܐ ܒܘܫ ܫܩܠܚ ܗܘܐ ܠܗ. ܕܡܓܕ ܪܒܐ ܪܒܐ ܡܪܥܐ ܕܠܒܐ ܗܘܐ ܠܗ ܩܬܢ، ܘܒܢܝ̈ ܐܘܡܬܢ ܠܐܟܐ ܟܠܗ ܓܘ ܥܘܡܪܐ ܕܓܡܝܥܐ ܝܘܚ ܗܘܐ، ܟܠܢ ܡܘܝܕܠܐ، ܐܢܫ̈ܐ ܗܡܙܘܡܐ ܗܘܘ ܡܘ ܥܒܕܚ، ܡܘ ܠܐ ܥܒܕܚ، ܟܠܗ ܐܡܪܐ ܗܘܘ، ܠܐ ܢܣܐ ܒܘܬ ܣܘܪܝܐ ܗܡܙܡܢ. ܟܠܗ ܐܡܪܐ ܗܘܘ ܐܟܠܐ ܪܫܐ ܐܝ ܐܪܥܐ، ܡܘ ܒܥܝܢܐ ܚܘܫ ܥܒܕܝ ܬܡܐ، ܥܠܡܢ ܦܠܛܚ ܠܗ ܡܢ ܬܡܐ. ܚܘܫ ܦܝܫܐ ܩܐ ܥܪܒܝܐ، ܚܘܫ ܦܝܫܐ ܩܐ ܕܐܢܝ، ܐܟܠܐ ܪܫܗ، ܚܘܫ ܐܢܝ ܬܡܐ ܐܟܠܝ ܐܘܝܕܠ، ܐܢܝ ܡܘ ܒܥܝܢܐ ܚܘܫ ܥܒܕܝ، ܗܘ ܥܠܡܢ ܡܢ ܬܡܐ ܦܠܛܚ ܠܗ. ܐܢܝ ܬܪܝ ܬܠܬܐ ܐܢܫ̈ܐ ܩܕ ܦܝܫܐ ܝܢܐ ܬܡܐ، ܦܠܛܚ ܠܗܘܢ ܪܗܬ ܚܝܝ. ܩܡܘ ܐܢܝ ܝܠ̈ܐ ܕܝܢ جيل ܩܕ ܦܝܫܠܗܘܢ ܩܛܝܠܐ، ܐܕܝܐ ܠܐ ܚܝܝ ܗܘܘ ܘܠܐ ܚܙܝ ܗܘܘ ܨܦܝܝ ܚܝܘܬܐ. ܘܟܠ ܥܠܡܐ ܕܝܢ ܩܕ ܓܡܝܥܐ ܗܘܐ، ܟܠ ܐܡܪܐ ܗܘܐ ܬܝܡܘܢ ܚܕ ܡܢܕܝ ܥܒܕܚ، ܡܝܬܚ ܠܗܘܢ ܠܐܟܐ ܓܘ ܡܬܐ ܕܝܢ ܓܘ ܐܘܪܡܝ. ܐܝܢܐ ܐܚܟܝ ܗܡܙܡܝܬ̈ܐ ܝܢܐ، ܐܚܢܢ ܠܐ ܡܨܚ ܚܕ ܡܢܕܝ ܥܒܕܚ، ܠܐ ܡܨܚ ܡܝܬܚ ܠܗܘܢ ܠܐܟܐ ܓܘ ܐܘܪܡܝ ܣܒܒ ܐܬܪܐ ܕܝܢ ܠܐ ܫܒܩ ܥܒܪܝ ܠܐܟܐ، ܘܝܙܐ ܠܙܡ ܠܗ، ܐܝܙܢ ܠܙܡ ܠܗ ܩܕ ܡܨܝ ܐܬܝ ܠܐܟܐ. ܐܢ ܝܗܒܝ ܗܘܐ ܠܗ ܐܗܐ ܐܝܙܢ ܪܒܐ ܒܬ ܚܕܚ ܗܘܐ ܕܡܓܕ ܐܝܬܠܢ ܡܬܐ ܣܦܝܩܬܐ ܝܠܗ، ܐܝܬܢ ܬܡܐ ܒܝܬ ܦܬܐ ܣܦܝܩܐ. ܘܡܨܚ ܐܘܦ ܠܐܟܐ ܗܕܟܐ ܝܠܗ ܒܗܘܝܐ. ܡܚܠܝܬܐ، ܐܘܦ ܗܕܟܐ ܠܐܟܐ ܐܝܟ ܓܪܒܝܐ ܕܥܝܪܩ، ܐܕܝܘܡ ܗܕܟܐ ܒܗܘܝܐ ܝܠܗ. ܐܝܬ ܒܬܘ̈ܬܐ ܣܦܝܩ̈ܐ، ܐܝܬ ܡܬܘ̈ܬܐ ܣܦܝܩ̈ܐ، ܐܝܬ ܟܠ ܡܢܕܝ. ܐܝܢܐ ܐܚܟܝ ܒܗܘܝܐ ܝܠܗ ܩܛܪܐ ܚܕ ܓܗܐ ܕܡܓܕ. ܗܡܢ، ܐܝܢܐ ܐܢܐ ܗܕܝܐ ܒܥܝܢ ܗܘ ܩܪܒܬܢܐ ܩܕ ܒܚܝܐ ܝܠܗ ܓܘ ܣܘܪܝܐ، ܒܢܛܪܐ ܝܠܗ ܐܪܥܗ، ܒܥܝܢ ܐܘܦ ܐܢܐ ܚܝܐ ܒܫܝܢܐ، ܗܘܐ ܪܗܬ، ܡܬܒ ܠܗ ܪܫܗ ܠܣܦܕܝܬܐ ܘܪܫܗ ܡܘܢܝܚܐ. ܐܝܢܐ ܗܘ ܒܥܝܐ ܝܠܗ ܩܕ ܚܡܐ ܠܐܪܥܗ، ܠܐ ܝܠܗ ܒܩܒܠܐ ܓܢܗ ܩܕ ܕܡܟ ܗܘ ܢܝܚܐ ܘܐܪܥܗ ܦܝܫܐ ܙܘܒܛܢܬܐ. ܝܥܢܝ ܐܝܬܠܢ ܬܪܝ ܦܨܠ̈ܐ، ܐܝܬܠܢ ܥܪܘܩܐ، ܟܠ ܕܘܟܬܐ ܐܝܬܠܢ ܥܪܩܝ ܡܢ ܦܠܫܐ ܘܐܝܟ ܗܩܘܬܐ ܕܓܢܗ، ܒܥܪܩܐ ܝܢܐ ܡܢ ܦܠܫܐ ܩܐ ܚܡܝܬܐ ܕܓܢܗ، ܩܐ ܚܡܝܬܐ ܕܝܠܕ̈ܐ ܙܥܘܪ̈ܐ، ܐܢ ܡܘܬܝ ܝܢܐ ܚܡܘܝܐ، ܘܐܝܬܠܢ ܠܐ، ܒܥܝ ܦܝܫܝ ܥܠ ܐܪܥܐ، ܐܘܦ ܐܢ ܗܘܝ ܐܝܟ ܕܡܘܕܟܪܝ ܬܪܝ ܓܢܬ̈ܐ، ܒܥܝ ܦܝܫܝ، ܒܥܝ ܡܩܛܠܝ ܒܡܘܕ ܡܨܝܬܐ ܕܐܝܬܠܗܘܢ. ܗܝܦ ܕܐܢܝ ܓܘܢܩ̈ܐ ܩܕ ܬܡܐ ܚܝܠܐ ܕܝܢ ܚܕ ܚܕ ܠܐ ܝܠܗ ܕܡܓܕ. ܐܚܢܢ ܚܕܟܐ ܝܘܚ ܘܐܚܢܢ ܠܐ ܡܨܚ ܩܨܐ ܩܨܐ ܥܡ ܕܐܢܝ ܡܚܚ، ܠܐ ܡܨܚ. ܐܚܢܢ ܪܒܐ ܚܕܟܐ ܝܘܚ ܘܐܢܝ ܪܒܐ ܝܢܐ. ܗܝܦ ܕܐܢܝ ܓܘܢܩ̈ܐ، ܚܕ ܚܕ ܓܢܐ ܕܬܚܡܘܢܢ، ܕܐܟܝ ܝܡܐ ܩܕ ܠܐ ܒܥܝܐ ܝܠܘܕ̈ܗ ܬܡܐ ܡܩܛܠܝ ܠܗܘܢ، ܕܐܟܝ ܚܬܐ، ܕܐܟܝ ܒܪܬܐ ܩܕ ܐܝܬܠܝ ܒܒܐ. ܐܢܐ ܠܐ ܒܥܝܢ ܠܐ ܐܚܘܢܘ̈ܬܝ، ܠܐ ܒܒܝ، ܠܐ ܫܒܒܝ، ܩܕ ܟܘ ܕܝܘܢ ܒܚܙܝܘܢ، ܦܬܢ ܓܘ ܦܬܘܗܝ ܕܠ ܒܩܝܬܐ ܝܠܗ ܫܠܡܐ ܒܕܪܝܐ ܚܠܘܝ ܕܠ. ܐܘܦ ܩܐ ܫܒܒܝ ܠܒܝ ܒܝܩܬܢ، ܝܕܥܢ ܫܒܒܝ ܩܛܝܠܘܗ ܝܢܐ. ܩܕ ܪܒܐ ܙܚܡܬ ܝܠܗ ܘܪܒܐ ܟܬܘܢ ܝܠܗ ܘܕܡܓܕ ܠܐ ܝܘܚ ܒܝܕܥܝܐ ܡܘ ܥܒܕܚ، ܡܘ ܐܝܬ ܓܘ ܐܝܕܢ، ܡܘ ܡܨܚ ܥܒܕܚ. ܐܘܦ ܐܚܢܢ ܗܝܪ̈ܝܬܐ ܓܘܡܥ ܠܢ ܗܪ ܗܘ ܝܘܡܐ ܓܡܝܥܚ ܡܠܐܟܐ ܓܘ ܥܘܡܪܐ، ܫܘܕܪܐ ܠܢ ܟܡܐ ܙܝܓܐ ܡܚܝ ܠܢ ܣܘܪܝܐ، ܗܘܡܙܡ ܠܢ ܡܢ ܦܪ̈ܝܫܐ ܦܪ̈ܝܫܐ ܦܪ̈ܨܘܦܐ، ܕܐܟܝ ܥܒܕܚ، ܩܐ ܡܢܝ ܫܕܪܚ ܠܗܘܢ ܐܢܝ ܙܘܙ̈ܐ. ܫܘܕܪܐ ܠܢ ܘܒܩܘܒܠܐ ܝܢܐ ܘܗܡܘܢܐ ܝܘܢ ܩܕ ܟܠ ܐܢ ܗܝܪ̈ܝܬܐ ܕܩܕ ܩܬܝ ܫܘܕܪܐ ܝܢܐ، ܦܝܫܐ ܝܢܐ ܩܘܒܠܐ ܘܚܕ ܣܢܕܬܐ ܗܘܐ ܠܗ ܩܐ ܕܐܢܝ ܒܢܝ̈ ܐܘܡܬܢ ܕܡܓܕ. ܪܒܐ، ܪܒܐ ܙܚܡܬ ܝܠܗ. ܐܚܪܢܐ ܐܝܟ ܕܡܘܕܟܪܝ ܩܕ ܐܝܐ ܬܪܡܝܬܐ ܕܩܝܡܬܐ ܕܓܠܓܡܫ ܝܗܘܐ ܩܐ ܓܗܐ ܩܕܡܝܬܐ ܕܥܒܪܚ ܗܘܐ ܠܚܒܘܪ، ܝܢ ܡܨܚ ܐܡܪܚ ܠܐܬܪܐ ܕܣܘܪܝܐ ܐܢܐ ܦܪܝܫܐܝܬ، ܐܝܢܐ ܠܐ ܝܠܗ ܓܗܐ ܐܚܪܝܬܐ. ܗܕܝܐ ܡܘܬܒܚ ܐܝܟ ܣܘܪܓܕܐ ܩܠ ܩܐ ܓܢܢ، ܩܕ ܐܢܐ ܗܕܝܐ ܝܘܡܐ ܕ2 ܕܥܐܕܐ ܝܢ ܝܘܡܐ ܕ3 ܕܥܐܕܐ ܓܘܪܐ، ܐܢܐ ܒܪܚܫܐ ܝܘܢ ܚܕܐ ܓܗܐ ܐܚܪܬܐ ܥܠ ܚܒܘܪ. ܝܥܢܝ ܓܡܘܥܐ ܝܘܚ ܚܕܐ ܗܝܪܬܐ ܐܚܪܬܐ ܩܕ ܡܡܛܚ ܠܗ ܩܐ ܚܒܘܪ. ܝܥܢܝ ܥܒܕܚ ܫܘܠܐ ܐܝܢܐ ܠܐ ܝܘܚ ܪܦܘܝܐ ܐܝܕܐ ܡܢܗ، ܒܥܝܚ ܬܡܡܚ ܠܗ، ܣܒܒ ܐܝܟ ܕܡܘܕܟܪܢ، ܐܝܟ ܗܘ ܕܝܠܗ ܒܢܛܪܐ ܐܪܥܗ، ܓܪܓ ܗܘܝ ܠܗ ܣܢܕܬܐ، ܓܪܓ، ܓܪܓ، ܓܪܓ. ܗܝܓܗ ܓܪܓ ܗܘܝܐ ܚܫܬܐ ܐܬܝܬܐ ܡܐܟܐ ܡܢܢ ܐܚܢܝ، ܐܦܢ ܕܐܝܬܠܢ ܐܘܦ ܐܚܢܝ، ܐܘܦ ܐܢܐ ܐܝܬܠܝ ܝܡܐ ܒܒܐ، ܐܘܦ ܐܢܐ ܙܕܥܝ ܐܠܝ ܗܝܓܗ ܕܝܘܢ ܒܚܫܐ ܒܪܚܫܐ ܠܗܕܟܐ ܫܘܦܢ̈ܐ، ܐܝܢܐ ܗܡܢܝܬܘܢ. ܝܥܢܝ ܐܢܐ ܐܘܦ ܓܘܘܒܝ ܩܕ ܕܒܝܬܐ ܝܗܘܐ، ܩܕ ܠܐ ܝܘܢ ܒܘܫ ܨܦܝܝ ܡܢ ܕܐܢ ܒܢܘܢ̈ܐ، ܬܠܬܐ ܐܚܘܢܘ̈ܬܐ ܕܩܛܝܠܐ ܝܢܐ. ܬܠܬܐ ܐܚܘܢܘ̈ܬܐ ܕܩܛܝܠܐ ܝܢܐ، ܕܐܚܢܢ ܬܦܝܩ ܠܢ ܒܝܡܗ، ܐܡܪܐ ܝܠܗ ܡܘ ܐܡܪܢ، ܡܘ ܐܡܪܢܘܟ. ܬܠܬܐ ܒܢܘܢ̈ܝ ܩܡ ܩܛܠܝ ܠܗܘܢ. ܘܚܕ ܡܢܕܝ ܐܚܪܢܐ ܝܠܗ ܐܢܢܩܝܐ، ܡܚܠܝܬܐ. ܚܕ ܡܢܕܝ ܐܚܪܢܐ ܝܠܗ ܐܢܢܩܝܐ. ܐܝܟ ܝܘܕܥܐ ܕܝܢ، ܐܝܟ media، ܡܢܕܝܢ̈ܐ ܕܡܨܠܘܝܐ ܝܘܚ ܓܘ Facebook، ܡܢܕܝܢ̈ܐ ܕܒܦܪܣܐ ܝܘܚ ܓܘ website، ܓܪܓ ܗܘܚ ܪܒܐ ܗܫܝܪ ܡܢܗ. ܐܝܟ ܦܪܣܝܬܐ ܕܟܬܒܬܐ، ܠܐ ܐܝܟ ܐܢ ܕvideo ܕܗܡܙܘܡܐ ܝܘܚ ܒܠܫܢܢ. ܗܕܝܐ ܐܢ ܒܢܝ̈ ܐܘܡܬܢ ܕܝܢܐ ܒܐܝܕܬ̈ܐ ܕܐܘܚܕܢܘܬܐ ܡܘܫܠܡܢܬܐ ܕܐܝܟ ܒܩܪܝܘ داعش، ܗܕܝܐ ܡܕܟܘܪܐ ܝܘܢ داعش ܣܒܒ ܐܝܐ ܬܦܩܬܢ ܝܠܗ ܒܠܫܢܐ ܐܬܘܪܝܐ، ܕܝܠܗ ܓܘ ܚܕ website ܗܓܝܢܐ ܐܬܘܪܝܐ، ܒܠܟܐ ܪܒܐ ܙܚܡܬ ܡܛܝ ܐܠܗ. ܓܪܓ ܪܒܐ ܗܘܚ ܗܫܝܪ ܡܢ ܟܠ ܡܢܕܝ ܕܦܪܣܚ ܠܗ. ܝܥܢܝ ܗܕܝܐ ܗܡܢܬ ܩܕ ܐܕܝܘܡ ܝܘܡܐ ܐܢ ܡܚܪܘܢ̈ܐ، ܐܢ ܪܗܝܒܝ̈ܐ، ܬܘܚܡܢܐ ܝܗܘܐ ܩܕ ܪܦܝ ܗܘܘ ܠܗܘܢ ܐܢ ܒܢܝ̈ ܐܘܡܬܢ. ܐܝܢܐ ܐܚܢܝ ܩܡ ܡܚܪܒܚ ܠܗ ܟܠܗ. ܒܡܘ؟ ܒܫܡܛܬܐ ܒܝܗ، ܒܡܬܝܬܐ ܕܗܝ ܐܬܐ، ܕܗܝ ܒܝܕܚ ܟܘܡܬܐ ܕܐܢܝ ܗܡܢܝ ܒܝܗ، ܡܬܘܝܐ ܠܚܕܟܡܐ، ܝܥܢܝ ܐܢ ܡܚܠܝܬܐ، ܐܢ ܝܢܐ ܡܘܬܒܐ ܒPhotoshop ܬܚܘܬ ܐܩܠܐ ܕܟܠܒܐ، ܐܢ ܡܘܬܒܐ ܝܢܐ ܠܚܡܪܐ، ܐܢ ܠܟܠ ܡܢܕܝ ܕܝܠܗ ܡܘܬܒܐ. ܐܝܐ ܗܘܝܐ ܝܠܗ ܐܝܟ ܡܣܠܝܬܐ ܠܕܘ ܪܗܝܒܝܐ، ܕܐܕܝܘܡ ܝܘܡܐ ܐܘܦ ܐܡܪ ܐܢ ܗܕܟܐ ܝܢܐ ܐܢܝ، ܐܘܦ ܐܢܐ ܠܐ ܥܒܕܢ ܚܕ ܨܦܝܘܬܐ ܡܢ ܓܢܝ، ܐܘܦ ܐܢ ܗܘ ܬܚܡܘܢܐ ܝܠܗ ܒܚܕ ܨܦܝܘܬܐ. ܗܡܢܬ ܐܢܝ ܐܡܝܪܗ ܓܘ ܝܘܕܥܐ ܩܕ ܐܚܢܝ ܐܢܝ ܫܩܝܠܐ ܝܘܚ ܩܐ ܒܘܬ ܚܕ ܡܢܕܝ ܐܚܟܝ. ܗܝ ܡܚܝܬܐ ܒܡܚܝܐ ܝܗܘܐ ܗܘ، ܐܢ ܐܕܝܐ ܟܠܗ ܐܬܪ̈ܘܬܐ ܥܒܝܕܐ ܝܢܐ ܐܟܐ ܚܘܝܕܐ، ܩܐ ܡܚܝܬܐ ܠܪܗܝܒܝܘܬܐ، ܡܢ ܕܐܢ ܛܝܪ̈ܐ ܕܝܗܘܐ ܒܡܚܝܐ ܥܠ ܕܝܗ، ܐܢܝ ܩܡ ܫܩܠܝ ܠܗܘܢ ܩܕ ܗܘܝ ܚܕ ܣܘܬܪܐ ܩܐܠܗ. ܒܝܕܥܝܐ ܝܘܬ ܩܕ ܬܚܡܢܝ ܐܕܝܘܡ ܝܘܡܐ ܐܡܪܝܟܝ̈ܐ ܩܐ ܛܘܦܣܐ ܚܫܒܚ، ܩܕ ܐܢ ܚܫܒܚ ܩܕ ܐܝ ܒܥܝܐ ܝܠܗ ܩܕ ܦܪܩܐ ܪܗܝܒܝܘܬܐ ܡܢ ܡܕܢܚܐ ܡܨܥܝܐ. ܗܕܝܐ ܐܢ ܐܢܐ ܪܗܝܒܝܐ ܝܘܢ، ܕܒܩܐ ܝܘܢ ܚܕ ܡܫܝܚܝܐ، ܦܝܫܐ ܝܠܗ ܐܝܟ ܚܡܝܢܐ ܩܐܠܝ، ܠܐ ܡܨܐ ܐܡܪܝܟܝܐ ܕܪܐ ܒܝܝ، ܣܒܒ ܬܚܡܢ ܐܘܦ ܒܕܐܘܐ، ܓܪܓ ܡܫܟܚܝ ܐܘܪ̈ܚܬܐ ܐܚܪ̈ܢܐ. ܒܝܕܥܝܐ ܝܘܬ ܦܐ ܐܝܐ ܐܪܩܘܠܐ ܝܠܗ ܡܢ ܡܚܝܬܐ ܕܒܡܚܝܐ ܝܢܐ ܛܝܪܐ. ܚܕ ܡܢ ܩܘܪܕܝܐ ܩܡ ܡܚܪܘܐ ܟܠܗ ܐܝܐ ܩܨܬ. ܐܝܟ ܕܫܡܥ ܠܝ ܡܢ ܒܢܝ̈ ܐܘܡܬܢ ܒܚܝܐ ܝܗܘܐ ܓܘ ܚܒܘܪ. ܐܘܐ ܡܢܕܝ ܠܐ ܝܗܘܐ ܦܪܝܣܐ ܪܒܐ، ܐܝܢܐ ܐܢܐ ܫܩܝܠܢ ܦܣܣܐ ܩܕ ܦܪܣܢ ܠܗ. ܚܕ ܡܢ ܩܘܪܕܝܐ ܕܐܣܝܪܐ ܝܠܗ ܒܦܟܟܐ، ܐܡܪܚ ܠܗ YPG، ܩܪܝ ܠܗ ܓܘ، YPG ܩܪܝ ܠܗ ܓܘ ܣܘܪܝܐ. ܕܒܩܐ ܝܠܗ ܚܕ ܡܢ ܕܐܢܝ ܪܗܝܒܝ̈ܐ داعش، ܒܕܪܝܐ ܝܠܗ ܒܝܗ ܘܡܓܪܘܫܐ ܝܠܗ video، ܒܐܡܪܐ ܝܠܗ ܐܝܐ ܒܬܪ ܕܦܝܫ ܠܗܘܢ ܓܢܝܒܐ ܝܢ ܫܩܝܠܐ ܐܢ ܒܢܝ̈ ܐܘܡܬܢ ܕܝܢܐ ܒܘܫ ܙܘܕܐ ܡܢ 250، 260، ܠܐ ܝܕܥܢ ܡܢܝܢܐ ܟܡܐ ܝܠܗ. ܒܓܪܫܐ ܝܠܗ video ܘܗܘ ܒܩܛܠܐ ܠܚܕ ܡܢ داعش، ܒܐܡܪܐ ܝܠܗ ܒܫܡܐ ܕܣܘܪܝܢ، ܐܢ ܕܝܠܗ ܣܘܪܝܢܝܐ ܐܡܪܚ ܠܗܘܢ، ܒܫܡܐ ܕܐܬܘܪܝܐ ܘܒܫܡܐ ܕܩܘܪܕܝܐ ܒܩܛܠܐ ܝܘܢ ܐܘܐ. ܐܝ video ܕܩܡ ܦܪܣ ܠܗ ܓܘ YouTube، ܐܢ ܪܗܝܒܝ̈ܐ، ܐܢ داعش ܕܐܡܪܚ ܠܗܘܢ، ܩܡ ܚܙܐ ܠܗ ܐܝܐ video، ܐܢܝ ܠܐ ܝܕܥܝ ܡܢ ܓܢܗ ܐܡܪܐ ܝܠܗ ܐܝܐ ܗܡܙܡܬܐ، ܝܢ ܟܠܗ ܐܬܘܪܝܐ ܝܢ ܣܘܪܝܝܐ ܝܢ ܡܘܕܝ ܐܡܪܚ ܠܗܘܢ ܐܡܝܪܗ ܠܐ ܩܛܠ ܠܗ ܘܐܡܘܪ ܓܘ video ܒܫܡܐ ܕܐܬܘܪܝܐ ܘܒܫܡܐ ܕܣܘܪܝܝܐ ܘܒܫܡܐ ܕܟܠ ܡܢܕܝ ܒܩܛܠܐ ܝܘܢ ܐܘܐ. ܓܪܓ ܐܚܢܝ ܗܘܚ ܗܫܝܪ ܡܢ ܟܠ ܡܢܕܝ ܕܦܪܣܚ ܠܗ. ܓܪܓ ܗܘܚ ܐܘܦ ܐܚܢܝ ܒܚܕ ܦܨܠܐ ܒܘܫ ܫܘܝܫܝܐ، ܣܝܣܝܐ، ܓܪܓ ܦܠܚܚ ܦܘܠܝܛܝܩܝ، ܐܢܝ ܪܗܝܒܝ̈ܐ ܕܐܕܝܘܡ ܐܝܬ ܠܗܘܢ ܗܘܢܐ. ܝܥܢܝ ܐܚܢܝ، okay، ܝܢܐ ܪܗܝܒܝ̈ܐ ܒܩܛܠܐ ܝܢܐ ܙܥܘܪܐ ܓܘܪܐ، ܠܐ ܝܢܐ ܬܚܡܘܢܐ، ܐܝܢܐ ܗܡܢܬ ܩܕ ܝܢܐ ܒܘܫ ܗܘܢܢ̈ܐ ܡܢ ܪܒܐ. ܒܝܕܥܝܐ ܝܢܐ ܐܘܦ ܐܢܝ ܡܘ ܗܡܙܡܝ، ܒܝܕܥܝܐ ܝܢܐ ܐܝܟܐ ܓܘܓܝ، ܒܝܕܥܝܐ ܝܢܐ ܡܘ ܥܒܕܝ، ܘܟܠ ܐܢܝ ܬܓܒܪ̈ܝܬܐ ܪܒܐ ܨܦܝܝ ܚܝܠܐ ܐܝܬ ܠܗܘܢ، ܚܝܠܐ ܙܘܙܢܝܐ، ܚܝܠܐ ܕܗܘܢܐ، ܚܝܠܐ ܕܝܘܕܥܐ، ܟܠ ܐܢܝ ܡܢܕܝܢ̈ܐ ܐܝܬ ܠܗܘܢ ܡܨܝܬܐ ܕܐܢܝ ܟܠ ܡܢܕܝܢ̈ܐ. ܦܐ ܐܚܢܝ ܐܓܪܬܝ ܩܐ ܟܠ ܒܢܝ̈ ܐܘܡܬܢ، ܦܪܦܘܠܢ ܒܝܘܟܘܢ، ܓܪܓ ܗܘܚ ܗܫܝܪ ܡܢ ܟܠ ܡܢܕܝ ܕܦܪܣܚ ܠܗ. ܗܕܝܐ ܐܝܬܠܢ 250 ܡܢ ܒܢܝ̈ ܐܘܡܬܢ ܓܘ ܐܝܕܬܝܢܐ، ܢܡܘܣ ܕܝܢ، ܐܝܩܪܐ ܕܝܢ، ܒܢܬ̈ܐ ܕܝܢ، ܝܡܘ̈ܬܐ ܕܝܢ، ܝܠ̈ܐ ܙܥܘܪ̈ܐ ܕܝܢ، ܟܠܗ ܝܢܐ ܒܐܝܕܝܗܝ. ܐܢܐ ܐܕܝܘܡ ܝܘܡܐ ܦܪܣܢ ܓܘ Facebook، ܡܬܢܐ ܒܝܕܚ ܐܕܝܐ ܠܚܨܐ ܝܢ ܚܘܬ ܐܩܠܐ ܕܟܠܒܐ ܝܢ ܠܚܨܐ ܕܚܡܪܐ، ܐܢܐ ܠܝܬ ܠܝ ܪܓܫܬܐ ܐܘܡܬܢܝܬܐ، ܠܐ ܝܘܢ ܬܚܡܘܢܐ ܒܕܐܢ ܒܢܝ̈ ܐܘܡܬܝ ܕܝܢܐ ܓܘ ܐܝܕܬ̈ܝܗܝ. ܗܝܓܗ ܓܪܓ ܗܘܚ ܗܫܝܪ. ܐܢܐ ܚܕ ܒܣܗܡܐ ܕܓܢܝ، ܦܘܠܛܢ ܫܥܪܐ ܒܘܬ ܚܒܘܪ. ܝܘܡܐ ܕܬܪܝ، ܝܘܡܐ ܕܬܠܬܐ ܕܗܘܐ ܠܗ، ܕܩܘܡ ܠܗܘܢ ܐܢܝ ܟܢܘ̈ܬܐ ܓܘܗ. ܐܝܢܐ ܐܕܝܘܡ ܝܘܡܐ ܐܢܐ ܦܫܝܡܢ ܠܕܗܘ ܫܥܪܐ ܕܝܘܢ ܦܘܠܛܗ، ܠܐ ܐܝܟ ܫܥܪܐ، ܐܝܢܐ ܐܝܟ ܫܟܠܐ ܕܡܚܙܘܝܐ ܝܘܢ ܗܘܐ ܡܢ ܫܥܪܐ. ܣܒܒ ܐܢܝ ܡܢܕܝܢ̈ܐ ܕܝܘܢ ܗܡܙܘܡܐ ܗܕܝܐ ܠܐ ܝܕܥܢ ܗܘܐ ܠܗܘܢ ܩܡ ܥܕܢܐ. ܡܛܐ ܠܝ ܥܠ ܣܘܪܝܐ، ܗܘܐ ܠܝ ܒܘܫ ܩܘܪܒܐ ܡܢܗ، ܒܘܫ ܝܕܥ ܠܝ ܡܘ ܐܝܬ، ܡܘ ܠܝܬ. ܗܝܓܗ ܗܕܟܐ ܝܠܗ ܒܗܘܝܐ. ܓܪܓ ܗܘܚ ܗܫܝܪ ܡܢ ܟܠ ܚܕ ܡܢܕܝ ܕܦܪܣܚ ܠܗ. ܚܝܬ ܩܐ ܕܐܢܝ ܗܡܙܡܢܘܟ. ܚܝܬ ܒܣܡܐ ܓܢܘܟ. ܐܢܬ ܡܓܕ ܕܘܙ ܙܡܪܐ ܝܘܬ، ܫܩܠܐ. ܘܠܐ ܡܢܫܝܚ، ܘܠܐ ܡܢܫܝܚ، ܡܚܠܝܬܐ. ܐܝܐ ܐܘܐ ܝܠܗ ܢܘܩܙܐ ܪܒܐ ܐܢܢܩܝܐ. ܗܡܢܝܬܘܢ ܩܕ ܐܝܬܠܢ، ܡܨܢ ܐܡܪܢ ܐܬܘܪ̈ܝܐ ܝܢܐ ܒܢܚܦܢ ܕܝܢ ܒܐܡܪܐ ܐܬܘܪ̈ܝܐ ܝܢܐ. ܒܫܩܠܐ ܝܢܐ ܒܝܗܒܐ ܝܢܐ ܡܢ ܕܐܢܝ ܪܗܝܒܝ̈ܐ. ܡܘܕܝ ܕܒܐܡܪܐ ܝܘܚ ܒܚܩܘܬܐ ܕܓܢܝܗܝ. ܐܢܝ ܪܗܝܒܝ̈ܐ ܝܗܒܠܐ ܝܢܐ ܙܘܙ̈ܐ ܩܐ ܕܝܗܝ. ܐܢܝ ܐܝܬ. ܐܢܝ ܡܡܛܘܝܐ ܝܢܐ ܟܠ ܚܕ ܚܒܪܐ ܥܠܝܗܝ. ܘܠܐ ܡܢܫܝܚ ܚܕ ܡܢܕܝ ܐܚܪܢܐ، ܩܕ ܐܝܬܠܢ ܩܘܪܕܝܐ ܕܗܘܝܐ ܝܢܐ ܡܢ ܕܐܢܝ ܪܗܝܒܝ̈ܐ، ܗܘ ܩܘܪܕܝܐ ܕܒܘܫ ܐܝܬܠܗ ܚܝܡܬܐ ܕܡܫܠܡܢܘܬܐ، ܕܗܘܝܐ ܝܠܗ ܡܢ ܕܐܢܝ ܪܗܝܒܝ̈ܐ، ܒܝܕܥܝܐ ܝܠܗ ܠܫܢܢ ܐܝܟ ܕܝܕܥܚ ܐܚܢܝ ܘܒܠܟܐ ܒܘܫ ܙܘܕܐ. ܣܒܒ ܫܒܒܢ ܝܗܘܐ ܗܘܝܐ ܡܢ ܝܘܡܐ ܕܝܠܗ ܒܪܝܐ ܗܠ ܐܕܝܘܡ ܝܘܡܐ ܕܐܝܬܠܗ 50 ܫܢ̈ܐ. ܗܝܓܗ ܡܘܕܝ ܗܡܙܡܚ، ܡܘܕܝ ܐܡܪܚ، ܡܘܕܝ ܦܠܛܚ، ܒܝܕܥܝܐ ܝܢܐ، ܦܪܡܘܝܐ ܝܢܐ. ܗܝܓܗ ܚܕ ܪܗܝܒܝܐ، ܚܘܫ ܐܡܪܚ ܚܕ ܡܫܬܐܠܢܐ، ܒܚܙܝܐ ܝܠܗ ܚܕ ܡܢܕܝ ܓܘ Facebook ܝܢ ܒܫܘܦܢ̈ܐ ܐܚܪ̈ܢܐ، ܒܐܡܪܐ ܝܠܗ ܩܕ ܐܢܝ ܗܡܙܘܡܐ ܝܢܐ ܒܠܫܢܐ ܐܬܘܪܝܐ، ܬܦܠܢ ܐܘ ܡܘܕܝ ܝܠܗ. ܡܐ ܐܘ ܦܠܚܐ ܝܠܗ ܟܣܠܗ. ܐܘ ܕܝܠܗ ܬܪܓܘܡܐ ܦܠܚܐ ܝܠܗ ܟܣܠܗ، ܒܚܩܘܬܐ ܕܓܢܗ، ܒܙܘܙ̈ܐ ܕܓܢܗ. ܒܐܬܝܐ ܝܠܗ ܒܐܡܪܐ ܝܠܗ ܐܘ ܡܘܕܝ ܝܠܗ ܒܐܡܪܐ. ܩܕ ܝܕܥܝ ܐܘܦ ܐܢܝ ܡܘ ܥܒܕܝ. ܓܪܓ ܗܘܚ ܗܫܝܪ ܡܢ ܟܠ ܚܕ ܡܢܕܝ. ܒܐܡܪܢ، ܐܢܝ ܝܢܐ ܒܘܫ ܗܘܢܢ̈ܐ ܡܢܢ ܒܪܒܐ. Okay. ܐܝܟ ܕܡܘܕܟܪܝ. ܐܝܢܐ ܡܨܚ ܐܡܪܚ ܠܗܘܢ، ܩܪܚ ܠܗܘܢ ܚܢܦ̈ܐ، ܡܨܚ ܐܡܪܚ ܠܗܘܢ ܪܗܝܒܝ̈ܐ، ܡܨܚ ܐܡܪܚ ܠܗܘܢ ܕܠܐ ܪ̈ܚܡܐ. ܐܝܢܐ ܠܐ ܡܨܚ ܐܡܪܚ ܠܗܘܢ ܕܠܐ ܗܘܢܐ. ܣܒܒ ܐܝܬ ܠܗܘܢ ܗܘܢܐ. ܘܒܘܫ ܡܢܢ. ܕܘܙ ܐܡܪܬ. ܐܝܬ ܠܗܘܢ ܗܘܢܐ ܘܒܘܫ ܪܒܐ ܡܢܢ. ܘܚܕ ܚܕ ܫܢ̈ܐ ܗܡܫܐ ܟܠܗ ܗܘܝܐ ܝܠܗ ܗܘܢܐ ܒܘܫ ܪܒܐ ܟܡܐ ܕܒܢܝ̈ ܐܘܡܬܐ ܕܝܢ. ܐܢܝ ܟܠܗ ܩܕ ܒܠ ܒܐܬܝܐ ܝܢܐ ܒܪܝܫܢ ܒܐܠܦ̈ܐ ܫܢ̈ܐ. ܐܢܝ ܦܠܫ̈ܐ، ܐܢܝ ܩܛܠ̈ܐ، ܦܪܡܐ، ܟܠܗ ܒܐܬܝܐ ܝܢܐ ܒܪܝܫܢ ܘܡܢܕܪܫ ܩܬܢ ܠܐ ܝܠܗ ܗܘܝܐ درس ܩܕ ܐܚܢܢ ܓܡܥܚ ܗܘܢܐ. ܕܐܟܝ ܕܐܡܪܘܟ ܗܘܢܐ ܕܐܢܝ ܡܢ ܕܝܢ ܒܘܫ ܙܘܕܐ ܝܠܗ. ܦܪܝܫܐ ܦܪܝܫܐ ܥܕܬ̈ܐ ܐܝܬܠܢ، ܦܪܝܫܐ ܦܪܝܫܐ ܫܡܢ̈ܐ ܐܝܬܠܢ. ܟܠ ܚܕ ܩܐ ܓܢܗ، ܟܠ ܚܕ ܩܐ ܓܢܗ ܒܝܕܩ، ܟܠ ܚܕ ܩܐ ܓܢܗ ܫܡܐ، ܟܠ ܚܕ ܩܐ ܓܢܗ ܟܘܪܣܝ. ܐܚܢܢ ܓܢܢ ܓܘ ܐܘܝܕܠ، ܐܘܪܚܐ ܠܐ ܝܘܚ ܒܪܫܐ ܡܢ ܐܘܝܕܠ. ܓܘ ܟܠܗ ܕܘܢܝܐ ܬܪܝ ܓܢܝܗܝ ܝܘܚ. ܐܘܪܚܐ ܠܐ ܝܘܚ ܒܪܫܐ ܡܢ ܐܘܝܕܠ، ܚܕ ܩܐ ܕܗܘ ܐܚܪܢܐ ܠܐ ܝܘܚ ܦܪܡܘܝܐ. ܐܝܢܐ ܡܢ ܕܐܢܝ ܐܚܪ̈ܢܐ ܡܘ ܒܥܝܚ؟ ܐܢܝ ܕܐ ܟܠܗ ܒܝܕܥܝܐ ܝܢܐ ܩܕ ܐܚܢܢ ܗܕܟܐ ܝܘܚ. ܘܒܝܕܥܝܐ ܝܢܐ ܩܕ ܐܚܢܢ ܙܒܘܢ ܝܘܚ. Problem ܝܠܗ ܓܘ ܕܝܢ، ܕܐܟܝ ܕܐܡܪܘܟ ܡܢ ܩܕܡܝܬܐ ܐܚܢܢ ܓܪܗܘܢܐ ܗܘܝ ܠܢ. ܒܣܡܐ ܓܢܘܟ ܩܐ ܕܐܢܝ ܗܡܙܡܢܘܟ. ܚܝܐ. ܒܣܡܬܐ. ܘܠܐ ܡܢܫܝܚ ܚܕ ܡܢܕܝ ܐܚܪܢܐ. ܩܕ ܗܕܝܐ ܚܘܫ ܚܫܒܚ. ܐܢܐ ܥܡ ܚܒܪܐ ܕܚܫ ܠܢ ܥܠ ܐܬܪܐ ܕܣܘܪܝܐ، ܡܢ ܓܢܢ ܬܘܚܡܢܢ. ܗܝܟ ܚܕ ܠܐ ܝܠܗ ܣܢܝܕܢ. ܡܢ ܓܢܢ ܬܘܚܡܢܢ ܩܕ ܐܙܠܚ ܩܐ ܣܘܪܝܐ ܘܡܘ ܡܨܚ ܗܝܪܚ ܠܗܘܢ ܬܡܐ. ܐܝܟ ܕܐܢܝ ܪܗܝܒܝ̈ܐ، ܓܪܓ ܠܐ ܚܫܒܚ ܠܗܘܢ ܐܝܟ ܚܕ ܛܘܟܣܐ، ܡܛܟܣܬܐ، ܓܒܐ، ܐܢܝ ܐܝܬ ܐܬܪ̈ܘܬܐ ܙܚܡ̈ܐ ܒܬܪܝܗܝ. ܐܢܝ ܡܦܠܘܚܐ ܝܢܐ ܩܐ ܒܘܬ ܫܡܛܬܐ، ܬܠܚܬܐ، ܫܝܦܬܐ ܕܐܝܬܘܬܐ ܕܐܢ ܥܡ̈ܐ، ܐܢ ܐܡܘܬ̈ܐ ܒܘܫ ܥܬܝܩ̈ܐ ܓܘ ܕܐܘܐ ܡܕܢܚܐ ܡܨܥܝܐ. ܗܝܓܗ ܐܚܢܝ ܒܚܫܒܐ ܝܘܚ ܩܕ ܐܢܝ ܪܗܝܒܝ̈ܐ ܚܕܟܡܐ ܐܚܟܝ ܕܐܝܬ ܠܗܘܢ ܚܘܒܐ ܩܐ ܡܫܠܡܢܘܬܐ ܙܘܕܐ ܡܢ ܠܙܡ ܐܝܟ ܕܐܡܪܚ ܠܗ، ܘܒܥܐ ܡܩܛܠ ܠܗ ܓܢܗ ܩܕ ܐܙܠ ܩܐ ܦܪܕܝܣܐ ܘܬܦܩ ܒܕܐܢ ܦܪ̈ܝܐ ܕܝܡܬ̈ܐ ܡܘ ܝܡܪܝ ܠܗܘܢ ܬܡܐ. ܐܢܝ ܐܝܬ ܐܬܪ̈ܘܬܐ ܓܘܪ̈ܐ ܒܬܪܝܗܝ. ܘܗܪ ܐܢ ܐܬܪ̈ܘܬܐ ܕܩܛܝܠܢ ܝܢܐ ܩܕܡ 100 ܫܢ̈ܐ. 1915. ܗܪ ܐܢ ܐܬܪ̈ܘܬܐ ܝܢܐ ܩܕ ܐܕܝܘܡ ܝܘܡܐ ܒܥܝ ܦܪܡܝ ܠܢ. ܒܝܕܥܝܐ ܝܢܐ ܩܕ ܡܛܝ ܠܢ ܥܠ 100 ܫܢ̈ܐ ܡܢ ܩܛܠ ܥܡܐ ܕܐܬܘܪ̈ܝܐ، ܕܣܝܦܘ ܐܡܪܚ ܠܗ، genocide ܒܪܐ ܠܗ 1915. ܕܐܟܝ ܓܪܓ ܒܪܒܙܝ ܠܢ ܩܕ ܩܠܢ ܒܪ ܩܠܢ ܠܐ ܗܘܐ ܚܕ، ܩܕ ܫܒܩܚ ܠܗܘܢ ܐܡܪܝ ܡܕܥܝ ܩܕ ܐܢܝ ܗܝ ܦܪܡܢ، ܗܝ ܩܛܠ ܥܡܐ ܥܒܝܕܐ ܝܢܐ ܒܪܝܫܢ ܩܡ 100 ܫܢ̈ܐ. ܐܕܝܘܡ ܒܚܙܝܐ ܝܘܚ ܩܕ ܐܪܡܝܢܝܐ ܡܘܕܥ ܠܗ ܒܣܝܦܘ، ܝܘܢܢ ܡܘܕܥ ܠܗ، ܣܘܝܕܢ ܡܘܕܥ ܠܗ، ܐܘܣܬܪܠܝܐ ܡܘܕܥܬܐ ܝܠܗ ܩܡ ܥܕܢܐ. ܗܘ ܐܬܪܐ ܕܒܣܢܕܐ ܝܠܗ ܩܐ ܕܐܢܝ ܪܗܝܒܝ̈ܐ، ܐܝܐ سياسة ܕܝܗ، ܐܝܐ ܦܘܠܝܛܝܩܝ ܕܝܗ، ܩܕ ܐܢܝ ܐܕܝܘܡ ܝܘܡܐ ܬܚܡܘܢܐ ܝܢܐ ܕܐܟܝ ܒܪܒܙܝ ܠܢ ܩܕ ܠܐ ܗܘܐ ܩܠܢ ܚܕ ܐܝܟ ܕܡܘܕܟܪܝ، ܘܩܕ ܠܘܚܚ ܓܘ ܦܬܐ ܕܕܘܢܝܐ، ܘܩܕ ܠܘܚܚ ܓܘ ܦܬܐ ܕܪܥܝܢܐ ܓܘܢܝܐ ܕܕܘܢܝܐ، ܘܝܢ ܠܘܚܚ ܓܘ ܦܬܐ ܕܚܘܝܕܐ ܕܝܘܪܘܦ، ܩܕ ܐܡܪܚ ܒܣ ܐܚܪܢܐ ܐܢܝ 100 ܫܢ̈ܐ ܟܠܘܟܘܢ ܫܬܝܩܐ ܝܬܘܢ، ܘܐܚܢܝ ܩܡ 100 ܫܢ̈ܐ ܦܝܫܚ ܦܪܝܡܐ، ܩܡ 75 ܫܢ̈ܐ ܦܝܫܚ ܦܪܝܡܐ، ܩܡ 50 ܫܢ̈ܐ، ܩܡ ܚܕ ܫܢܬܐ، ܩܡ ܚܕ ܝܪܚܐ. ܐܢܝ ܒܝܕܥܝܐ ܝܢܐ ܕܐܟܝ ܒܪܒܙܝ ܠܢ. ܗܝܓܗ ܩܐ ܒܘܬ ܕܝܢ ܒܐܡܪܐ ܓܪܓ ܐܚܢܝ ܗܘܚ ܗܘܢܢ̈ܐ. ܐܠܗܐ ܩܠܘܟ ܫܡܥ ܠܢ. ܘܐܢܝ ܗܡܙܡܢܘܟ ܐܝܬܠܢ ܗܝܒܝ ܩܕ ܪܒܐ ܡܢ ܒܢܝ̈ ܐܘܡܬܢ ܒܬ ܚܙܝ ܠܗ ܐܗܐ ܚܘܪܙܐ ܕܝܢ، ܘܐܢܝ ܗܡܙܡܢ̈ܐ ܕܝܘܟ ܩܕ ܘܙܘܬܘܢܝܐ ܠܘܟ ܒܬ ܡܛܝ ܥܠ ܢܬܐ ܕܟܠ ܚܕ ܡܢܢ. ܕܡܓܕ ܗܡܘܢܐ ܝܘܚ.